ผมทำงานทุกวันไม่เว้น ด้วยตัวผมเป็นนักสืบสวน ຊ່ວງເວລາຕໍ່ຈາກນີ້ໄປ ເຂັ້ມຂຸ້ນທຸກຂ່າວສານກັບລາຍການ ເອີ້ນໃຫ້ລຸກ ປຸກໃຫ້ຕື່ນ ໝັ້ນໃຈກັບລູກເຂີຍຫຼ້າ ຫາຂ່າວມາຝອຍສູ່ຟັງ ສູ່ຟັງ ສູ່ຟັງ ຂອງເຮົາມາເລັວກັນເຖີດແມ່ເອວກົມກົມ ຂ່າວໃໝ່ໆສົດໃສທຸກຕອນ ໂປດຮັບຟັງບັງອອນ ຂ່າວຮ້ອນໆຂອງຜົມ ເກີດເປັນຜູ້ຍິງນີ້ແສນລຳບາກໃຈຈິງໆນະເທີ. ອ້າວ ທຳໄມລະເທີ? ກໍຢ່າງທີ່ฉัນເປັນຢູ່ດຽວນີ້ແຫຼະ ປວດທ້ອງນ້ອຍ ປວດບັ້ນເອວ ທໍລະມານຈິງໆ. ຊື້ກາໂນ່ໜ່ອຍຄ່ະ. ຊື້ກາໂນ່ນະຄັບ. ຊື້ກາໂນ່ນະຄ່ະ. ຈະຕ້ອງຣີບໄປຊື້ມາແລ້ວລະ. ກາໂນ່ ຈຳຊື່ ກາໂນ່ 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 ຄົນລຸ້ນໃໝ່ໃຊ້ກາໂນ່. ຢານ້ຳວ່ານຊັກມົດລູກກາໂນ່ ຈັດຈຳໜ່າຍໂດຍບໍລິສັດເວດຊະພັນ ຢາກາໂນ່ ປັອກຊອບຕີ້ ເຄື່ອງໝາຍການຄ້າຕາມືຮັບຫຼຽນທອງ. ຍົກສຸດທ້າຍ ຢາປັອກກ່ອງສີຂຽວ ຕາມືຮັບຫຼຽນທອງ ໃຊ້ບັນເທົາອາການປວດເມື່ອຍຕາມກ້າມເນື້ອ ເຄັດ ຂັດ ຍອກ ຢາປັອກ ນ້ຳມັນຢາປັອກກ່ອງສີຂຽວ ຕາມືຮັບຫຼຽນທອງ ບັນເທົາອາການປວດເມື່ອຍ ເຄັດ ຂັດ ຍອກ ມີຈຳໜ່າຍຕາມຮ້ານຂາຍຢາທົ່ວໄປ. ໂຣກລິດສີດຸງທວານໜັກເປັນແລ້ວທໍລະມານ ເລີ່ມຕົ້ນຈາກມີອາການຄັນບໍລິເວນຂອບຮູທວານ ແລະ ມີອາການປວດຖ່ວງທວານໜັກ. ຖ້າປ່ອຍໄວ້ນານ ອາດມີແຜເປັນຮູບກລີບມະເຟືອງ ແລະ ເປັນໜໍ່ຄ້າຍເດືອຍໄກ່ ມີເລືອດໄຫຼຊຶມ. ຖ້າເປັນມາກ ຈະຖ່າຍອອກມາເປັນເລືອດ. ສາມກົກມາແລ້ວ. ຢາເມັດບັນເທົາລິດສີດຸງທວານໜັກຕາສາມກົກ. ຢາເມັດບັນເທົາລິດສີດຸງທວານໜັກ ສາມກົກດຣາຟ 500 ຊະນິດແຄບຊູນ ຈັດຈຳໜ່າຍໂດຍບໍລິສັດເວດຊະພັນ ຢາກາໂນ່ ປັອກຊອບຕີ້ ຈຳກັດ ເຄື່ອງໝາຍການຄ້າຕາມືຮັບຫຼຽນທອງ ກ່ອງລະ 350 ບາດ ມີຈຳໜ່າຍຕາມຮ້ານຂາຍຢາຊັ້ນນຳທົ່ວໄປ. ລູກແອວ ລູກໄຫ້ ເປັນໄຂ້ໄປຫາໝໍ. ໂອ້ຍ ຊ່ວຍດ້ວຍ ຊ່ວຍດ້ວຍ ຊ່ວຍໜ່ອຍຄຸນໝໍ. ໄປຄລີນິກນາຍແພດຈາມິກອນ ຫຼືວ່າໝໍດອດໃຈດີ ຕັ້ງຢູ່ຕົງຂ້າມຕະຫຼາດສົດສີຊຽງໃໝ່ ໄປມາຫາງ່າຍ ຕວດຮັກສາໂລກທົ່ວໄປ ເດັກ ຜູ້ໃຫຍ່ ຜູ້ສູງອາຍຸ ຄວາມດັນ ເບົາຫວານ ຕວດນ້ຳຕານໃນເລືອດ ໂລກທາງເດີນອາຫານ ທາງເດີນຫາຍໃຈ ປວດກ້າມເນື້ອ ຂໍ້ກະດູກເສື່ອມ ມີວິຕາມິນ ບຳລຸງຜິວ ບຳລຸງຮ່າງກາຍ ບໍລິການສົ່ງຕວດເອັກຊະເຣຄອມພິວເຕີ ຕວດຄື້ນແມ່ເຫຼັກໄຟຟ້າ ໄປຄລີນິກນາຍແພດຈາມິກອນ ຢູ່ຕົງຂ້າມໜ້າຕະຫຼາດສີຊຽງໃໝ່ ຕວດດີ ມີມາດຕະຖານ ບໍລິການເໝືອນຍາດພີ່ນ້ອງ ເປີດບໍລິການຊຸມື້ ຕ້ອງໄປຫາໝໍດອດໃຈດີ ສອບຖາມໄດ້ 0848877586 0943575599. ແລ່ນກັນນັກ ມັນຄືອະໄລອະ? ແລ່ນກັນນັກກໍรัກกันแน่นไงครับพี่ตั๊ก ໂອ້ໂຫ รักกันแน่น แน่น แน่น เหมือน เหมือนอะไรครับพี่? เหมือนเหงือกกับฟันรักกันแน่น ดี ดี ใช่ ก็ยาสีฟันสมุนไพรตราหมอจุฬา วันนี้ยิ่งมั่นใจ ปรับโฉมใหม่แต่รสชาติแน่นเหมือนเดิม ด้วยสมุนไพรห้าชนิด ให้รักกันแน่น ดี แบบนี้ แล่นกันนัก รักกันแน่น ยาสีฟันสมุนไพรตราหมอจุฬาโฉมใหม่ ຢ້ຽມຢາມຖາມຂ່າວ ເວົ້າວຽກເວົ້າງານ ຂໍຕ້ອນຮັບດ້ວຍກາແຟຮ້ອນໆ ຫອມໆ ຄົນລະຈອກ ຄົນລະຈອກ. ດ້ວຍຄວາມຮັກຄວາມແພງກັບກາເຟເພື່ອສຸຂະພາບ ດຣ ເຈ ຄອຟຟີ ດຣ ເຈ ຄອຟຟີ ມີຖັງເຊົາຂອງແທ້ຈາກທິເບດ ເຫັດລິນຈື ສົ້ມສະກັດ ພູຂາວ ແປະກ້ວຍ ຜົງເກົາກີ້ ມີປະໂຫຍດເພື່ອສຸຂະພາບ ເທິງຍິງ ແລະ ຊາຍ. ມື້ນີ້ສຸຂະພາບເປັນເລື່ອງສຳຄັນ ຄົນດື່ມກາເຟ ຄໍກາເຟ ຕ້ອງດື່ມ ດຣ ເຈ ຄອຟຟີ ດຣ ເຈ ຄອຟຟີ ມີແຕ່ຄົນຢາກດື່ມ ດື່ມເຊົ້າ ດື່ມແລງ ເພື່ອສຸຂະພາບດ້ວຍ ດຣ ເຈ ຄອຟຟີ ດຣ ເຈ ຄອຟຟີ ຄົນລະຈອກ ຄົນລະຈອກ ມີຈຳໜ່າຍທີ່ FM 96.5 ເມກາເຮີດ 0816016232 ເດີເຈົ້າ. ວິທະຍາໄລເທັກໂນໂລຢີວິຊາຊີບທ່າບໍ່. ວິທະຍາໄລເທັກໂນໂລຢີວິຊາຊີບທ່າບໍ່ ອຳເພີທ່າບໍ່ ຈັງຫວັດໜອງຄາຍ ເປີດສອນຫຼັກສູດໃນລະດັບ ປວຊ ປວສ ຈຳນວນ 13 ສາຂາວິຊາ ເລືອກໄດ້ຕາມຄວາມຖະໜັດ ຄອມພິວເຕີທຸລະກິດ, ການບັນຊີ, ການຕະຫຼາດ, ການທ່ອງທ່ຽວ, ການໂຮງແຮມ, ໂລຈິສຕິກ, ອາຫານ ແລະ ໂພຊະນາການ, ທຸລະກິດສະຖານພະຍາບານ, ສະຖາປັດຕະຍະກຳ, ຊ່າງຍົນ, ຊ່າງໄຟຟ້າ, ຊ່າງເອເລັກໂທຣນິກ ແລະ ສາຂາຂາຍປລີກຂາຍສົ່ງ. ຮຽນຈົບມີງານທຳ, ມີຫໍພັກຊາຍຍິງ, ບໍລິການລົດຮັບສົ່ງ, ມີທຶນກູ້ຢືມເພື່ອການສຶກສາ, ຄົນດີ ແລະ ຄົນເກັ່ງມີທຶນໃຫ້, ຝຶກທັກສະອາຊີບທຸກສາຂາ, ມີລາຍໄດ້ລະຫວ່າງຮຽນ, ສື່ການສອນ, ບຸກຄະລາກອນພ້ອມ, ຮັບຜູ້ຈົບ ມ.3 ມ.6 ຫຼື ທຽບເທົ່າ ແລະ ຈົບ ມ.7 ຈາກວຽງຈັນ. ຖ້າຄິດຈະຮຽນສາຍອາຊີບ ຕ້ອງຮຽນທີ່ວິທະຍາໄລເທັກໂນໂລຢີວິຊາຊີບທ່າບໍ່. ສົນໃຈຕິດຕໍ່ສອບຖາມໄດ້ທີ່ 042-432-240 ຫຼື ດຣ. ຄຳນຶງ ດຣ. ລັດຊະນີ ເລື່ອນແກ້ວ 082-105-6994 091-863-0359. ສະໝັກຮຽນໄດ້ທຸກວັນນະຄະ. ຮຽນດີ ມີທັກສະ ພະລະເກັ່ງ ເຄັ່ງວັດທະນະທຳ. ອອນຊອນບ້ານຄາເฟ่ ອອນຊອນບ້ານຄາເฟ่ ບັນຍາກາດສະໄຕເກົາຫຼີ ມີຊຸດຮັນບົກໃສ່ຖ່າຍເຊລຟີ ທີ່ສວນສວຍໆ ຫຼາກຫຼາຍມຸມມອງ ແສນຈະປະທັບໃຈ ໄດ້ທຳມະຊາດ ໄປທີ່ອອນຊອນບ້ານຄາເฟ่ ອອນຊອນບ້ານຄາເฟ่ ບ້ານໂຄກໜອງແບງ ໃກ້ບ້ານຜູ້ໃຫຍ່ວິໄຊ ບໍລິການອາຫານຄົບວົງຈອນ ເຄື່ອງດື່ມ ຊາ ກາແຟ ສະມູດຕີ້ ເບເກີຣີ ມີສວນນ້ຳໄວ້ບໍລິການເດັກໆອີກດ້ວຍ ທີ່ຈອດລົດສະດວກສະບາຍ ອອນຊອນບ້ານຄາເฟ่ ອອນຊອນບ້ານຄາເฟ่ ຮັບຈັດງານລ້ຽງ ງານສັງສັນທຸກຮູບແບບ ເປີດບໍລິການທຸກວັນ ຕາມເຮົາໄປ ເລີ່ມຕົ້ນທີ່ສາມແຍກໄຟແດງໄປລະສະນີສີຊຽງໃໝ່ ມີປ້າຍບອກທາງຕະຫຼອດເສັ້ນທາງ ຈົນເຖິງອອນຊອນບ້ານຄາເฟ่ ອອນຊອນບ້ານຄາເฟ่ ປັກໝຸດໄດ້ ຫຼື ໂທລະສັບ 082-457-1145 082-457-1145 ເຈລັກກີ້ຄົນສວຍ ພ້ອມຍາຍພັນອີສານບ້ານທຸ່ງ ຍິນດີຕ້ອນຮັບທຸກທ່ານ ຕັ້ງແຕ່ເຊົ້າເຖິງ 4 ທຸ່ມທຸກວັນ. ຢ່າລືມ ໄປສວຍໄປແຊບນຳກັນເດີຈ້າ. ນັ່ງຈໍຄໍ ຄຶດຮອດແທ້ນໍ ຄຶດຮອດຜູ້ສາວ ເຢັນລົມໜາວ ກິນເຂົ້າແລງແລ້ວຍັງບໍ່ນອນ 2 ທຸ່ມເຄິ່ງ ເອົາຮູບຜູ້ສາວເບິ່ງ ແລ້ວອອນຊອນ 3 ທຸ່ມຄ່ອນ ເປີດໃຕ້ໝອນເອົາຈົດໝາຍມາອ່ານ ນັ່ງໂກໂຊ ຄຶດຮອດພະໂລ ເຝົ້າແຕ່ລຳພຶງ ຮອດຕີ 1 ເຝົ້າຄິດເຖິງຄຳເຄີຍເວົ້າກັນ ຕີ 2 ຄລ້ອຍ ຂຽນຈົດໝາຍນ້ອຍໄປເຖິງນ້ອງຄາ ຕີ 3 ຜ່ານ ອ່ານທົບທວນແລ້ວຂຽນໃໝ່ອີກທີ ຄິດຮອດອີ່ຫຼີ ເພາະອ້າຍນີ້ບໍ່ເຄີຍຮັກໃຜ ຄຶດຮອດຫຼາຍ ເພາະຂວັນໃຈເຈົ້າຄືຊີວິດ ຄຶດຮອດຊິເປັນຊິຕາຍ ເພາະຫ່າງໄກກັນນານເປັນປີ ຄິດຮອດທຸກວິນາທີ ລົມໜາວວີວີ ອ້າຍແຮ່ງຄິດຮອດແຮງ ນັ່ງຊົງລົງ ຫຼັບບໍ່ລົງ ກະວົນກະວາຍ ຕີ 5 ເລີຍໄປ ຍ້ອນຄິດຫຼາຍ ສາຍຕາຍັງແຂງ ໜາວເຢັນຈ້ອຍ ລົມວອຍໆ ຄິດຮອດແຮງໆ 6 ໂມງເຊົ້າ ຕາເວັນແດງໆ ຄຶດຮອດຄຳແພງ ຈົນສອດແຈ້ງຈາງຕາ. ຢ່ານອນຕື່ນສາຍ ຢ່າອາຍທຳກິນ ຢ່າໝິ່ນເງິນໜ້ອຍ ຢ່າຄອຍວາດສະໜາ ສຸກສະບາຍໝັ້ນ ສະເໝືອໝັ້ນເຄືອເກົ່າຄັບ ຜູ້ຂ້າລູກເຂີຍຫຼ້າໜ້າມົນ ຄົນທຳຂ່າວ ກັບມາເວົ້ານຳຜູ້ເຈົ້າດັ່ງເດີມ. ໄດ້ເວລາສ່ຳນີ້ລະ ແມ່ຕູ້ຕຽມພ້ອມຮຽບຮ້ອຍຄັບ ໄດ້ເສື້ອກັນໜາວ ໄດ້ເສື້ອກັນຝົນຕຽມມາພ້ອມ ຢ້ານຝົນລິນຝົນຕົກຍາມມື້ເຊົ້າຄັບ. ຊ່ວງຕີ 4 ຕີ 5 ຟ້າຮ້ອງ ຟ້າເຫຼື້ອມ ພຶບພັບ ພຶບພັບ ຕຶມຕຳ ຕຶມຕຳ ຢູ່ຫຼາຍຈຸດຫຼາຍໝ່ອງຄັບ. ໝ່ອງໃດຝົນຕົກ ລາຍງານກັນເຂົ້າມາຈັກໜ່ອຍເດີ ຍາມມື້ເຊົ້າ. ຕຽມພ້ອມຮຽບຮ້ອຍ ທາຢາໝ່ອງ ສະເລດ ພັງພອນ ສວມໜ້າກາກອະນາໄມ ໃສ່ແມສ ລ້າງມືດ້ວຍເຈວລ້າງມືຄັບ ປ້ອງກັນ PM 2.5 ປ້ອງກັນໂລກໄພໄຂ້ເຈັບຕ່າງໆ ປ້ອງກັນໂຄວິດ ປ້ອງກັນໄຂ້ຫວັດໃຫຍ່ພ້ອມ. ໂອ້ ສາລະພັດພີ່ນ້ອງ ຈັກໂລກຫຍັງເປັນໂລກຫຍັງ ນັບຈົນບໍ່ຫວາດບໍ່ໄຫວຄັບ. ຫອບເອົາຂ່າວເຄົ້າທັງຫອນສອນໃຈຄັບ ໄດ້ຂາທຸເທກຍ່າງໂປກເປກໂປກເປກ ຂ້າມທົ່ງກຸນກຸນມາທ່າມກາງອຸນຫະພູມເຊົ້າມື້ນີ້ຄັບ 27 ອົງສາ ຮ້ອນຕັ້ງແຕ່ເຊົ້າ ໄປໃສມາໃສຢ່າຂາດນ້ຳ ຕຽມນ້ຳໃສ່ລົດໄປພ້ອມ ຕຽມນ້ຳໃສ່ກະເປົາເສື້ອໄປນຳຄັບ. ແມ່ນຈະໄປຮົ້ວໄປສວນ ກຣີດຢາງພາລາຢູ່ນຳສວນຢາງກໍຕ້ອງມີນ້ຳ ແຂນແອວອ່ອນຕ້ອນໄວ້ໂລດ ປານຜູ້ໃຫຍ່ວິໄຊໄປລ້ຽງງົວໂລດ ປະມານນັ້ນ. 27 ອົງສາຄັບພີ່ນ້ອງ ວຽງຈັນຫຼຽວເຫັນກັນ ອຸນຫະພູມທໍ່ກັນທຸກຢ່າງທຸກແນວຄັບ. ຍາມມື້ເຊົ້າໂອກາດຝົນຕົກ ໂອກາດຝົນຕົກຍາມມື້ເຊົ້າປະມານ 7 ໂມງກວ່າໆ 20 ເປີເຊັນຄັບ 20 ເປີເຊັນ ໄປຈົນຮອດປະມານ 4 ທຸ່ມ 25 ເປີເຊັນ ເຖິງ 35 ເປີເຊັນ ແຮງເດິກ ແຮງມີຝົນຕົກ. ນີ້ຄືສະພາບດິນຟ້າອາກາດທາງບ້ານເຮົາຄັບ ທາງສີຊຽງໃໝ່ ວຽງຈັນຫຼຽວເຫັນກັນ ໄປພຸ້ນກິນປາ ມາພີ້ກິນເຂົ້າ ຟັງ 96.5 ສຽງຈາກບ້ານໝໍ້ແດນສະຫຍາມ. ລູກເຂີຍຫຼ້າລາຍງານໂຕຢ່າງເປັນທາງການຄັບ ທ່າມກາງຄວາມຮ້ອນຕັ້ງແຕ່ເຊົ້າ ຄັນສຳລັບຄົນເຮັດວຽກເຫື່ອໄຫຼໄຄຍ້ອຍພຸ້ນນີ້ 27 ອົງສາຄັບ 27 ອົງສາເຊນຊຽສ. ເປັນຈັ່ງໃດກໍຢ່າກໍຕາມ ມາພ້ອມກັບກາໂນປອກ ສະບູຊອບຕີ້ ຢາຖ່າຍພະຍາດໄວໂຊນິກສາມກົກ ທຸກຮ້ານຂາຍຢາທາງວຽງຈັນມີຂາຍຄັບ. ແຕ່ວ່າຢາກໄດ້ຢາສີຟັນໝໍຈຸລາ ກາແຟ ດອກເຕີເຈ ຢູ່ຮ້ານຂາຍຢາໃສສະອາດ ຕະຫຼາດແລງໜອງດ້ວງ ສູນໃຫຍ່ເພິ່ນຢູ່ຫັ້ນ. ຢາກໄດ້ຄຳຈັກເສັ້ນ ເສັ້ນນ້ອຍ ເສັ້ນໃຫຍ່ ແຫວນວົງນ້ອຍ ວົງໃຫຍ່ ບໍ່ຕ້ອງຄິດຍາກ ໄປເອົາຢູ່ຮ້ານຂາຍຄຳແມ່ກອງແພງຄຳຜິວ ຕະຫຼາດເຊົ້ານະຄອນຫຼວງ ຂ້າມມາທາງສີຊຽງໃໝ່. ມື້ນີ້ຄລີນິກນາຍແພດຈາມິກອນ ຄຸນໝໍດອນໃຈດີ ເປີດຄລີນິກຕາມປົກກະຕິ ພາກເຊົ້າວັນສຸກມື້ນີ້ 7 ໂມງເຊົ້າຮອດ 8 ໂມງເຄິ່ງ ຍາມມື້ແລງ 5 ໂມງແລງຮອດ 2 ທຸ່ມເຄິ່ງ. ສາມາດໂທລະສັບຈອງຄິວ ຢູ່ເຮືອນຢູ່ບ້ານ ມາຮອດຄລີນິກ ເຂົ້າໄປໃຊ້ບໍລິການກັນໂລດ. ໂທລະສັບຈອງຄິວພາກເຊົ້າພາກແລງເບີດຽວກັນ ຄລີນິກນາຍແພດຈາມິກອນ 083 676 9581 ຄັບ 083 676 9581. ມື້ນີ້ເປີດຕາມປົກກະຕິ ວັນສຸກພາກເຊົ້າກໍເປີດ ພາກແລງກໍເປີດ ດູແລພີ່ນ້ອງເຈັບໄຂ້ໄດ້ປ່ວຍ ຢາກສີດວັກຊີນປ້ອງກັນໄຂ້ຫວັດໃຫຍ່ ຢາກຂໍໃບຮັບຮອງແພດໄປໄດ້ ໄປໃຊ້ບໍລິການຄລີນິກນາຍແພດຈາມິກອນ ຄຸນໝໍດອນໃຈດີ ລູກຫຼານຄົນໜອງຄາຍໂດຍກຳເນີດ ຜູ້ອຳນວຍການໂຮງພະຍາບານສີຊຽງໃໝ່ ຕຳແໜ່ງປັດຈຸບັນຄັບ. ອອກຈາກຄລີນິກນາຍແພດຈາມິກອນ ເດີນທາງຕໍ່ຄັບ ເຂົ້າໂຄ້ງບ້ານພັນພ້າວ ຕູ້ເຖິງຮູ້ຈັກດີ ໄປຍັງຕູ້ສົມຮູ້ຈັກຄັກ ນັ້ນຄືໝ່ອງຈຳໜ່າຍເນື້ອສົດຄັບ ເນື້ອສົດ ຂຽງເນື້ອໃຫຍ່ທີ່ສຸດຂອງອຳເພີສີຊຽງໃໝ່ ອູດເນື້ອສົດ ອູດເນື້ອສົດທາງໂຄ້ງບ້ານພັນພ້າວ ໄປມາຫາງ່າຍ. ຢາກໄດ້ເນື້ອໄປລາບໄປກ້ອຍ ໄປກິນໄປຊຸມໄປແຊວ ງານດອງງານແຕ່ງ ງານບຸນງານບວດ ຫຍັງກະຢ່າ ໄປເອົາຢູ່ອູດເນື້ອສົດທາງໂຄ້ງບ້ານພັນພ້າວ. ແຕ່ວ່າໃຫ້ກິນສຸກເດີພີ່ນ້ອງເອີຍ ເປັນຈັ່ງໃດກະຢ່າກະຕາມ ແມ່ນສະປອດອ້ອຍຊ້ອຍທາງບ້ານເຮົາ ແຕ່ວ່າກິນສຸກໄວ້ເປັນການດີ ປຸງສຸກ ເຮັດສຸກ ລາບສຸກ ຫຼືວ່າກ້ອຍສຸກ ອັນໃດກໍວ່າກັນໄປ. ນີ້ຄືເນື້ອສົດຈາກທາງອູດເນື້ອສົດທາງໂຄ້ງບ້ານພັນພ້າວ ພ້ອມຕ້ອນຮັບພີ່ນ້ອງເບິດທຸກຄະນະ ທຸກໝູ່ບ້ານ ທຸກຕຳບົນ ສັ່ງຫຼາຍແຖມໃຫ້ພ້ອມ ສົ່ງຮອດເຮືອນຮອດບ້ານອີກຕ່າງຫາກ. ສ່ຽວອູດໃຈເກີນລ້ານຢູ່ແລ້ວ ບໍ່ຕ້ອງຫ່ວງ. ອອກຈາກອູດເນື້ອສົດທາງໂຄ້ງບ້ານພັນພ້າວ ເດີນທາງຕໍ່ ຢາກໄດ້ໜັງໄປສາຍ ບໍລິການພີ່ນ້ອງທຸກໝູ່ບ້ານທຸກຕຳບົນ ລາຄາເປັນກັນເອງຄັບ. ໜ່ວຍໜຶ່ງພ້ອມ ໜ່ວຍສອງພ້ອມ ໜ່ວຍສາມພ້ອມ ຕຽມພ້ອມຕະຫຼອດທັງສາມໜ່ວຍ. ແອພາບພະຍົນ ບ້ານຫົວຊາຍຄັບ ໜັງໄທ ໜັງຈີນ ໜັງຝຣັ່ງ ໜັງກັງຟູ ໜັງກຳລັງພາຍໃນ ຢູ່ຫັ້ນເບິດ ບໍ່ຕ້ອງຫ່ວງ. ແອພາບພະຍົນ ບ້ານຫົວຊາຍຄັບ ໜັງໃໝ່ໜັງເກົ່າ ມັກແບບໃດໄປວ່າກັນ ລາຄາຖືກພ້ອມ ຊອດແຈ້ງຈ່າງປ່າງ ກະແລ້ວບຸນໄດ້ຄືກັນ. ອອກຈາກແອພາບພະຍົນບ້ານຫົວຊາຍຄັບ ເດີນທາງຕໍ່ເຂົ້າ ເມືອງທ່າບໍ່ຄັບ ລູກຫຼານຈົບ ມ.3 ຈົບ ມ.6 ພີ່ນ້ອງບ້ານໂຄກໜອງແວງ ບ້ານຜູ້ໃຫຍ່ວິໄຊ ວ່າລູກຫຼານຮຽນຢູ່ກັບດັອກເຕີຄຳນຶງ ດັອກເຕີລັດຊະນີ ໂອ້ ຫຼາຍຄັກ ເຕັມເອິງເຕິງ ຜູ້ໃດກໍຊວນກັນໄປ ຜູ້ໃດກໍຊວນກັນໄປຄັບ. ຈົບ ປວຊ ປວສ ມາອີກບໍ່ດົນ ເປັນເຖົ້າແກ່ໃຫຍ່ ຕັ້ງບໍລິສັດເຈົ້າຂອງໄດ້ ຫຼືວ່າຮັບລາຊະການໄດ້ ເຮັດງານ ອບຕ ເທດສະບານ ສະໝັກກຳນັນຜູ້ໃຫຍ່ບ້ານໄດ້ ໄດ້ເບິດພີ່ນ້ອງເອີຍ. ຂໍໃຫ້ຈົບມາ ໄດ້ວິຊາຊີບມາ ໄດ້ວຸດ ປວຊ ປວສ ມາ ຍ້າຍມາຈາກໝ່ອງອື່ນກໍໄດ້ ພໍ່ແມ່ສະບາຍໃຈ ກູ້ເງິນຢືມຮຽນໄດ້ ໄປວິທະຍາໄລເທັກໂນໂລຢີວິຊາຊີບທ່າບໍ່ ກັບດັອກເຕີຄຳນຶງ ດັອກເຕີລັດຊະນີຄັບ. ຂັບລົດຂັບລາ ຍວດຍານພາຫະນະ ພີ່ນ້ອງຢ່າລືມໝວກກັນນັອກເດີ ມໍເຕີໄຊຢ່າລືມໝວກກັນນັອກ ຄົນຂີ່ກໍຕ້ອງໃສ່ໝວກກັນນັອກ ຄົນຊ້ອນກໍຕ້ອງໃສ່ໝວກກັນນັອກ ຂີ່ໃສ່ ຊ້ອນໃສ່ຄັບ. ນີ້ໝວກກັນນັອກສຳຄັນ ກະຊັ້ນຖືກປັບ ກົດໝາຍເຂັ້ມຂຸ້ນຄັບ 2,000 ບາດພຸ້ນເດ້. ຜູ້ໃດເປັນເຈົ້າຂອງມໍໄຊ ໃສ່ໝວກກັນນັອກຢູ່ເຈົ້າຂອງ ແຕ່ວ່າຄົນຊ້ອນບໍ່ໃສ່ ຖືກປັບສອງເທົ່າຄັບ ຖືກປັບສອງເທົ່າ. ດ້ວຍຄວາມເປັນຫ່ວງ ຢ້ານອຸບັດເຫດເພດໄພ ຢ້ານລົ້ມຫາຍຕາຍຈາກ ຢ້ານເປັນຄົນພິກົງພິການ ນອນຕິດຕົງຕິດຕຽງ ສາລະພັດນຶກວ່າສົດ ຍ້ອນມໍໄຊພາລົ້ມ. ດ້ວຍຄວາມເປັນຫ່ວງ ສາຍດ່ວນ ຄປພ 1186 ສາຍດ່ວນ ຄປພ 1186 ໄປເຮັດປະກັນໄພອຸບັດຕິເຫດໄວ້ ໄປສະນີໃກ້ບ້ານ ໄປສະນີບ້ານເຮົາກໍໄດ້ຄືກັນ ອອມສິນ ກຸງໄທ ຫຼືວ່າເຄົາເຕີເຊີວິດ ລອງໄປຖາມເບິ່ງ 200 ບາດຕໍ່ປີ ຄຸ້ມຄອງ 100,000 ບາດ. ດ້ວຍຄວາມປາດຖະໜາດີກັບສາຍດ່ວນ ຄປພ 1186 ອອກ ຫຼາຍຜູ້ຫຼາຍຄົນຄັບ ໄປໃຊ້ບໍລິການບໍ່ ໂອ້ ໄປທາງອອມສິນ ເພິ່ນຄືບໍ່ວ່ານຳນໍ ເພິ່ນວ່າ ໄປທາງໄປສະນີເດີພີ່ນ້ອງເດີ ລອງໄປແວະຖາມໄປສະນີຄັບ ຖືເງິນ 200 ບາດ ພ້ອມບັດປະຈຳໂຕໄປ ໄປສະນີຄັບ ໄປໄປສະນີສີຊຽງໃໝ່ບ້ານເຮົານີ້ລະ ງ່າຍໆ ສະດວກສະບາຍໃກ້ບ້ານ. ທາງທ່າບໍ່ກໍໄປສະນີທ່າບໍ່ຄັບ ປະມານນັ້ນ 200 ບາດຕໍ່ປີ ເອີ້ນວ່າອຸບັດຕິເຫດປະກັນໄພສ່ວນບຸກຄົນຄັບ ຄຸ້ມຄອງ 100,000 ບາດ ຄຸ້ມຄອງ 100,000 ບາດ. ເວົ້າແຄ່ນີ້ພີ່ນ້ອງເຂົ້າໃຈ. ເອົາລະຄັບ ຫຼັງຈາກນັ້ນສຳລັບພີ່ນ້ອງຄົນສວນຢາງຄັບ ກຳລັງກຣີດຢາງ ກຳລັງທາໜ້າຢາງ ຢ່າລືມ ຢາກໄດ້ຢາທາໜ້າຢາງສູດສອງພະລັງນາໂນພັດບິກຊັນ ກຳລັງແຖມເຄື່ອງດື່ມ ຊື້ໜຶ່ງຂວດແຖມໜຶ່ງຂວດ ຊື້ບິກຊັນໜຶ່ງຂວດ ແຖມເຄື່ອງດື່ມໜຶ່ງຂວດ ຊື້ 100 ຂວດ ແຖມເຄື່ອງດື່ມ 100 ຂວດ. ຊ່ວງນີ້ຖືວ່າຊ່ວງຄືນກຳໄລໃຫ້ກັບລູກຄ້າຈາກນາໂນພັດກັບບິກຊັນ ຢາທາໜ້າຢາງສູດສອງພະລັງຄັບ. ຮ້ານແຕ້ການກະເສດ ແຕ້ອຽມເຮັງ ເປັນຕົວແທນຈຳໜ່າຍ ໄປໃຊ້ບໍລິການກໍໄດ້ພີ່ນ້ອງຄົນສວນຢາງ. ຮ້ານດາວແດງການກະເສດ ບ້ານປ່າສັກເໜືອ ທາງມາທາງບ້ານໝໍ້ ເປັນຕົວແທນຈຳໜ່າຍ ຊື້ໜຶ່ງຂວດແຖມເຄື່ອງດື່ມໜຶ່ງຂວດຄືກັນ ບໍ່ວ່ານາໂນພັດ ບິກຊັນ. ອຳເພີສັງຄົມ ຮ້ານສັງຄົມການກະເສດ ອຳເພີບ້ານຜື ຮ້ານວິລິດຢາງພາລາ ອຳເພີບ້ານຜື. ໄດ້ຍິນແລ້ວກໍບອກຕໍ່. ສຳລັບພີ່ນ້ອງຢາກສະຫຼອງຕຳແໜ່ງ ສະຫຼອງວັນເກີດ ສະຫຼອງຕຳແໜ່ງ ສະຫຼອງວັນເກີດຄັບ ຫຼືວ່າຊຸມແຊວກັນຕາມພາສາ ກິນນ້ຳຊາກາແຟໄປພ້ອມ ໄດ້ບັນຍາກາດສະໄຕເກົາຫຼີ ງາມໆ ສວຍໆ ດ້ານໜ້າກໍງາມ ດ້ານຫຼັງກໍແຮງງາມໄປໜ້າ ແຮງສວຍໄປໜ້າ. ຢ່າລືມກ້ອງຖ່າຍຮູບໄປນຳ ຢ່າລືມໂທລະສັບ ຖ່າຍເຊລຟີສົ່ງໄປໃຫ້ໝູ່ເບິ່ງ. ກິນໃສກໍບໍ່ຄັກ ກິນກາແຟແຊບໆ ໄດ້ບັນຍາກາດ ມີຄາຣາໂອເກະໃຫ້ຮ້ອງພ້ອມ. ໄປອອນຊອນບ້ານຄາເຟ ອອນຊອນບ້ານຄາເຟ ບ້ານໂຄກໜອງແວງຄັບ ໃກ້ໆກັບບ້ານຜູ້ໃຫຍ່ວິໄຊ ເລີຍບ້ານໂນນສະຫງ່າໄປ ເຂົ້າເຂດບ້ານໂຄກໜອງແວງເທົ່ານັ້ນ ແລ່ນໄປແລ່ນໄປເຫັນໂລດ. ອອນຊອນບ້ານຄາເຟ ເປີດ 9 ໂມງເຊົ້າຮອດ 4 ທຸ່ມ ສະເໝີ ສະເໝີ. ຄົນມັກຮ້ອງເພງ ມີຄາຣາໂອເກະໃຫ້ຮ້ອງພ້ອມ. ເອີ້ນວ່າສວນອາຫານຄົບວົງຈອນ ອາຫານການກິນພຽບພ້ອມ ກາຟົງກາແຟພຽບພ້ອມ ສະໄຕເກົາຫຼີ ມີຊຸດຮຳບົກໃຫ້ໃສ່ພ້ອມ. ຖ່າຍຮູບເຊລຟີສົ່ງໄປໝູ່ເບິ່ງ ຫ້ວຍ ເຈົ້າໄປທ່ຽວປະເທດເກົາຫຼີຕັ້ງແຕ່ມື້ໃດ ເພິ່ນຊິວ່າ ປະມານນັ້ນ. ເອົາ ໄປອອນຊອນບ້ານຄາເຟ ແລ້ວພີ່ນ້ອງຈະອອນຊອນຕະຫຼອດໄປ. ເດີ່ນຈອດລົດກວ້າງຂວາງ ສະດວກສະບາຍ ຫາຍຫ່ວງ ໄປໃຊ້ບໍລິການ ອອນຊອນບ້ານຄາເຟ. ມີນັດສະຫຼອງຕຳແໜ່ງຜູ້ຊ່ອຍຜູ້ໃຫຍ່ບ້ານ ຕຳແໜ່ງຜູ້ໃຫຍ່ບ້ານ ຕຳແໜ່ງ ສທ ອບຕ ຫຼືວ່າສະຫຼອງວັນເກີດ ມື້ແລງພໍ້ກັນຕາມພາສາຄອບຄົວຢູ່ອອນຊອນບ້ານຄາເຟ. ເປີດຕັ້ງແຕ່ 9 ໂມງເຊົ້າຮອດ 4 ທຸ່ມ ສະເໝີ ສະເໝີ ກັບເຈ້ລັກກີ້ ຫຼືວ່າຄຸນຍາຍພັນອີສານບ້ານທົ່ງ ພ້ອມຕ້ອນຮັບພີ່ນ້ອງທຸກຄະນະກໍແລ້ວກັນ. ຢ່າລືມອອນຊອນບ້ານຄາເຟ ປັກໝຸດ. ປັກໝຸດໄດ້ ອອນຊອນບ້ານຄາເຟ. ຢ່າລືມບ້ານໂຄກໜອງແວງຄັບ ເລີຍບ້ານໂນນສະຫງ່າໄປແຄ່ນັ້ນ ພີ່ນ້ອງຈະປະທັບໃຈ ລອງພິສູດດ້ວຍເຈົ້າຂອງເອງ. ອຸນຫະພູມປຽບທຽບບ້ານເຮົາ 27 ອົງສາເຊນຊຽສຄັບ. ໂອກາດຝົນຕົກຍາມມື້ເຊົ້າ 7 ໂມງເປັນຕົ້ນໄປ 20 ເປີເຊັນ 20 ເປີເຊັນ ລອບເດິກປະມານ 25 ເຖິງ 35. ວຽງຈັນທໍ່ກັນທຸກບາດຍ່າງຄັບ. ວຽງຈັນກັບສີຊຽງໃໝ່ຫຼຽວເຫັນກັນທໍ່ກັນທຸກບາດຍ່າງ ຂ້າມໄປທາງຍອດພູຜາຕາກເສື້ອ ພາກພື້ນດິນ 27 ຍອດພູຜາຕາກເສື້ອດຽວນີ້ 24 ຄັບ. ເຢັນກວ່າພາກພື້ນດິນຢູ່ 3 ອົງສາ. ໂອກາດຝົນຕົກທາງຜາຕາກເສື້ອ ຍາມມື້ເຊົ້າປະມານ 25 ເປີເຊັນ ເຖິງ 35 ເປີເຊັນຄັບ. ລອບເດິກປະມານ 4 ທຸ່ມ 40 ເປີເຊັນ. ນີ້ຄືດຽວກະຢຸດ ດຽວກະເຊົາ ດຽວກະຕົກແຮງຕົກຄ່ອຍຢູ່ເບິດມື້. ນີ້ຄືທາງຍອດພູຜາຕາກເສື້ອມື້ນີ້ຄັບ. ໄປທາງພູເລືອຈັກໜ່ອຍ ພູເລືອຈັງຫວັດເລີຍວ່າຈັ່ງໃດ? 24 ອົງສາເຊນຊຽສຄືກັນ ອຸນຫະພູມທໍ່ໆກັນ ແຕ່ວ່າທາງພູເລືອໜ້ອຍກວ່າຜາຕາກເສື້ອ ໂອກາດຝົນຕົກຄັບ. ຍາມມື້ເຊົ້າພຽງ 10 ເປີເຊັນ 10 ໂມງເຊົ້າ 20 ເປີເຊັນ 15 ເປີເຊັນ 20 ເປີເຊັນ 5 ເປີເຊັນ ເອີ້ນວ່າພູເລືອຝົນໜ້ອຍກວ່າຜາຕາກເສື້ອມື້ນີ້ຄັບ. ນີ້ຄືສະພາບດິນຟ້າອາກາດບໍ່ຄືກັນ. ຈາກທາງພູເລືອຜາຕາກເສື້ອບ້ານເຮົາ ຂ້າມໄປທາງຕ່າງປະເທດຈັກໜ່ອຍ ທາງຍີ່ປຸ່ນຄັບ ທາງຍີ່ປຸ່ນ ອຸນຫະພູມທໍ່ກັບຜາຕາກເສື້ອຄັບ. ໂອກາດຝົນຕົກທາງຍີ່ປຸ່ນດຽວນີ້ປະມານ 10 ເປີເຊັນ ຍາມມື້ເຊົ້າ ອຸນຫະພູມ 24 ອົງສາເຊນຊຽສ. ຜູ້ໃຫຍ່ວິໄຊມັກປານຫຍັງລະ ອຸນຫະພູມສ່ຳເນຍ? ຜູ້ໃຫຍ່ຕຸກໍມັກ ທ່ານກຳນັນເພິກ ທາງບ້ານພັນພ້າວກໍມັກຄືກັນ. ຜູ້ໃຫຍ່ໃສ ບ້ານປ່າສັກໃຕ້ ໝູ່ 4 ກໍມັກ. ນາຍຊ່າງທົດ ຄົນມັກກິນອາຫານຍີ່ປຸ່ນກໍມັກ 24 ອົງສາເຊນຊຽສ. ນີ້ຄືສະພາບດິນຟ້າອາກາດທາງຍີ່ປຸ່ນ ລອບປະມານ 18 ນາລິກາ ທາງຍີ່ປຸ່ນຄັບ. ເວລາເລັວກວ່າປະເທດໄທ 2 ຊົ່ວໂມງຄັບ 18 ນາລິກາ. ນີ້ທາງຍີ່ປຸ່ນໂອກາດຝົນຕົກປະມານ 40 ເປີເຊັນ 40 ເປີເຊັນ ບໍ່ທຳມະດາ. ນັ້ນຄືທາງຍີ່ປຸ່ນ. ຈາກຍີ່ປຸ່ນຂ້າມໄປທາງສະວິດເຊີແລນຄັບ. ຜູ້ໃຫຍ່ມ່ວນ ບ້ານຝາງ 99 ປີບວກ 8 ມາຕັ້ງແຕ່ເດິກ ຕຽມພ້ອມ ຫອບຜ້າຫົ່ມໄວ້ພ້ອມ ຈາກໄປສະວິດ ຈາກໄປທ່ຽວສະວິດ 99 ປີບວກ 8 21 ອົງສາ ຕີ 1 ກວ່າຄັບ ຕີ 1 ກວ່າໆ. ດຽວນີ້ທາງຢູໂຣບ ທາງສະວິດເຊີແລນ ໂອກາດຝົນຕົກ 5 ເປີເຊັນ ແຕ່ວ່າປະມານ 8 ໂມງເຊົ້າ 5 ໂມງເຊົ້າ 20 ເປີເຊັນ ຝົນບໍ່ຫຼາຍຄັບ ຝົນບໍ່ຕົກແຮງຕົກຫຼາຍ ລິມມະລອກປອກແປກ. ນັ້ນຄືທາງຢູໂຣບ ສະວິດເຊີແລນ ທາງຍີ່ປຸ່ນ ທາງບ້ານເຮົາ ພູເລືອ ຜາຕາກເສື້ອ. ສະພາບດິນຟ້າອາກາດໂລກໃບດຽວກັນ ບໍ່ຄືກັນ ຄືບໍ່ຄືກັນຄັບ ແຕກຕ່າງກັນປານຟ້າກັບດິນ ເພິ່ນວ່າປະມານນັ້ນ. ເອົາມາເວົ້າສູ່ກັນຟັງປະຈຳເຊົ້າວັນທີ 6 ເດືອນມິຖຸນາຍົນ ພຸດທະສັກກະລາດ 2568 ຕົງກັບວັນສຸກ ຂຶ້ນ 11 ຄ່ຳ ເດືອນ 7 ປີມະເສັງ. ຕຳລັບຕຳລາພໍ່ແມ່ຄູບາອາຈານມື້ນີ້ບໍ່ແມ່ນທຳມະດາ ເລີກງາມຍາມດີ. ພີ່ນ້ອງຢາກຂຶ້ນເຮືອນໃໝ່ ຂຶ້ນບ້ານໃໝ່ ຈັດງານດອງງານແຕ່ງ ຢູ່ນີ້ເບິດມື້ນີ້ ເອີ້ນວ່າດີຄັກດີແນ່ພີ່ນ້ອງ ບ່ອນດີທຳມະດາເດ້ ດີທະວີຄູນຄັບ. ທຳການມົງຄົນທຸກຢ່າງດີມາກໆ ເປັນທະວີຄູນ ສອງເທົ່າສາມເທົ່າ ອະພິມະຫາເສດຖີ ມະຫາສິດທິໂຊກ. 6 ມິຖຸນາຍົນ ເປັນມື້ທົງໄຊ ມື້ອະທິບໍດີພ້ອມອີກຕ່າງຫາກ. ທຳການມົງຄົນທຸກຢ່າງທຸກແນວ ມັກແບບໃດວ່າກັນ ດີເບິດມື້ນີ້. ແຕ່ວ່າມື້ອື່ນວັນເສົາ 7 ກັບ 8 ເສົາອາທິດຫ້າມທຳການມົງຄົນ. ພີ່ນ້ອງກໍລອງພິຈາລະນາເບິ່ງ. ແຕ່ວ່າຂຶ້ນເຮືອນໃໝ່ ຂຶ້ນເຮືອນໃໝ່ ຂຶ້ນບ້ານໃໝ່ ເປີດຮ້ານຄ້າໃໝ່ ເປີດອາຄານໃໝ່ ວັນຈັນເດີ ວັນຈັນດີ ດີຄັກ ດີກວ່າວັນທີ 6 ອີກ. ນັ້ນຄືເປີດຮ້ານໃໝ່ ເປີດອາຄານໃໝ່ ຂຶ້ນເຮືອນໃໝ່ ຂຶ້ນບ້ານໃໝ່ ເລີ່ມຕົ້ນສິ່ງໃໝ່ໆ ວັນຈັນທີ 9 ດິຖີຂຶ້ນບ້ານໃໝ່ໂດຍສະເພາະ ດີຄັກດີແນ່ ບໍ່ແມ່ນດີທຳມະດາ. ນີ້ຄືວັນຈັນ ຄັນຈະຂຶ້ນເຮືອນໃໝ່ ຂຶ້ນບ້ານໃໝ່ ແຕ່ວ່າຈັດງານດອງງານແຕ່ງ ມື້ນີ້ດີທີ່ສຸດພີ່ນ້ອງເອີຍ ຄັກຫຼາຍ. ຫຼືວ່າເຮັດບຸນເຮືອນບຸນບ້ານ ນີ້ໄດ້ຄັບ ເຮັດບຸນເຮືອນບຸນບ້ານດີ ດີມາກໆ ດີເປັນທະວີຄູນ. ພີ່ນ້ອງກໍລອງພິຈາລະນາເບິ່ງ ໄມ່ເຊື່ອຢ່າລົບຫຼູ່ຄັບ. ຕຳລັບຕຳລາພໍ່ແມ່ຄູບາອາຈານບອກໄວ້ວ່າຈັ່ງຊັ້ນ ຫຼືວ່າເຈົ້າເລືອກສະດວກ ກໍແລ້ວແຕ່ຕາມອັດທະຍາໄສ ຄິດດີທຳດີເວົ້າດີ ຍາມໃດຍາມນັ້ນລະ ຖືວ່າເລີກດີ ຍາມດີ ເພິ່ນຂຽນໄວ້ໃນຕຳລາວ່າຈັ່ງຊັ້ນ ກໍລອງພິຈາລະນາເບິ່ງ. ແຕ່ວ່າບັກຄຳນ້ອຍຫຼານຊາຍຫຼານສາວ ຄອດມາເມື່ອຄືນ ເພີ່ມປະຊາກອນໃຫ້ກັບປະເທດໄທ ເພີ່ມປະຊາກອນໃຫ້ກັບທາງປະເທດ ສປປ ລາວ ຄັບ ເພີ່ມປະຊາກອນໃຫ້ກັບຄອບຄົວພ້ອມ ວ່າຈັ່ງໃດ? ຄອດຢູ່ໂຮງພະຍາບານ ເກີດຢູ່ໂຮງພະຍາບານ ເກີດຢູ່ໃດກໍຕາມແຕ່ຄັບ ອາຈານພິນໂຍເອົາກະດານດຳຂຶ້ນມາ ດິນສໍຫີນຂຶ້ນມາ ມານັ່ງຂີດໆຂຽນໆ ບວກລົບຄູນຫານ ນັ່ງສະມາທິໜ້ອຍໜຶ່ງ ໄດ້ອອກມາວ່າຈັ່ງຊີ້ເດີແມ່ໃຫຍ່ເດີ ໄດ້ຫຼານຊາຍຄັບ ໄດ້ຫຼານຊາຍກຳລັງຖ່າຍພາບລົງເຟສລົງລາຍໃຫ້ໝູ່ເບິ່ງ ສົ່ງໄປຫາຜູ້ນັ້ນ ສົ່ງໄປຫາຜູ້ນີ້ຊັ້ນເດ. ຜູ້ໃຫຍ່ວິໄຊວ່າ ຫ້ວຍ ປານໃດຂ້ອຍຊິໄດ້ຫຼານນຳເພິ່ນ ເພິ່ນຍັງວ່າຕໍ່ຢູ່. ນັ້ນຄືວ່າຈັ່ງຊັ້ນ. ເອົາລະຄັບ ໄດ້ຫຼານຊາຍບັກຄຳນ້ອຍ ດວງວາສະໜາຂອງຫຼານຊາຍຄັບ ໃຫຍ່ຂຶ້ນມາ ຫຼານຊາຍຜູ້ນີ້ເປັນຄົນໜ້າຕາດີ ໜ້າຕາດີ ຈິດໃຈເຂັ້ມແຂງ ເຈົ້າຊູ້ ມັກມ່ວນ ມັກເວົ້າ ມັກຄຸຍ ຊື່ສັດ ແລ້ວກໍໃຈບຸນ ມີສະຕິປັນຍາດີ ມັກວິຊາການຕ່າງໆ ໃຝ່ສູງ ຮູ້ຈັກເກັບອອມ ມີຕຳແໜ່ງໜ້າທີ່ການງານດີ ອາຍຸຫຼາຍຂຶ້ນ ຈະເປັນຄົນດີ ມີຊັບມາກຍິ່ງນັກແລ. ນັ້ນຄືດວງວາສະໜາຂອງບັກຄຳນ້ອຍຫຼານຊາຍຄັບ. ສຳລັບພີ່ນ້ອງບ້ານເຮົາ ເຈົ້າຂ້ອຍໄດ້ຫຼານສາວ ໄດ້ອີນາງນ້ອຍ ໃຫຍ່ຂຶ້ນມານີ້ລະ ຄົນຈະຕັກນ້ຳໃຫ້ພໍ່ຕູ້ແມ່ຕູ້ໄດ້ກິນນະ ຄຸນຕາຈາ ຄຸນຍາຍຈານີ້ລະຄັບ. ຫຼານສາວຜູ້ນີ້ ຄຸນຍ່າຈາ ຄຸນປູ່ຂານີ້ ຫ້ວຍ ກໍລອງເບິ່ງຊະແລ້ວ ມີທອງເສັ້ນໃຫຍ່ກໍມອບໃຫ້ເບິດລະ ຫຼານສາວ ເອາະເຊາະເກັ່ງຂະໜາດ ຮູບຮ່າງໜ້າຕາດີຄັບ ສະຫງົບສະຫງ່ຽມ ມັກຊີວິດສັນໂດດ ອ່ອນໂຍນ ສະຫຼຽວສະຫຼາດ ມັກຮຽນໜັງສື ມີຜູ້ມີຄວາມເມດຕາ ມັກເຮັດງານອິດສະຫຼະ ມາດ້ານການເງິນ ການທະນາຄານ ບໍລິສັດ ຫ້າງຮ້ານຕ່າງໆ ນັກຮ້ອງ ນັກສະແດງ ງາມວັນນະກຳ ວັນນະສິນ ງານລື່ນເລີງບັນເທີງໃຈ ອະນາຄົດມີຄວາມຈະເລີນລຸ້ງເຮືອງດີຍິ່ງນັກແລ. ນັ້ນຄືດວງວາສະໜາຂອງຫຼານສາວຫຼານຊາຍທີ່ແນ່ໆ ລ້ຽງໃນນ້ຳນົມແມ່ ເອົາຄັກໆ ເອົາແຂນໆ ກະໂລດ ສະໝອງຈະໄດ້ດີ ປັນຍາຈະໄດ້ເລີດ. ຂໍສະແດງຄວາມດີໃຈນຳອີກລອບໜຶ່ງ. ສຳລັບພີ່ນ້ອງບ້ານເຮົາເຈົ້າຂ້ອຍທີ່ເກີດວັນສຸກ ຕື່ນແຕ່ເຊົ້າໜຶ້ງເຂົ້າໃສ່ບາດ ຜູ້ໃດນອນຕື່ນສວຍເທວະດາເພິ່ນຈົ່ມ ທ້າວເຮືອງຮ້ອງເພງແຮັບປີ້ເບີດເດໃຫ້ທ້າວໝອນ ເຈົ້າຂອງເຂົ້າປຸ້ນແຊບ ທາງຕະຫຼາດສົນມອນ. ຜູ້ໃຫຍ່ວິໄຊກໍເກີດວັນສຸກ ອ້າຍສຽງໝອກກໍເກີດວັນສຸກ ຫຼາຍຄົນເກີດວັນສຸກມື້ນີ້ຄັບ. ຄົນເກີດວັນສຸກ ທ່ານຮອງປະທານຫົວໜ້າສົມພອນ ສາຍໃຕ້ທາງວຽງຈັນກໍເກີດວັນສຸກ. ເອົາລະຄັບ ຜູ້ໃດເກີດວັນສຸກ ຕັ້ງໃຈຟັງຈັກໜ່ອຍ. ຕື່ນແຕ່ເຊົ້າໜຶ້ງເຂົ້າໃສ່ບາດເດີ ຜູ້ໃຫຍ່ວິໄຊ ວ່າຢູ່ ລາວເປັນຫຍັງຄືຕື່ນເດິກມື້ນີ້ ຍ້ອນເປັນວັນຄ້າຍວັນເກີດຜູ້ໃຫຍ່ວິໄຊ. ມື້ແລງຜູ້ໃຫຍ່ໂຕະ ທ່ານກຳນັນເພິກໄປສະຫຼອງກັນຕົວະ ຢູ່ອອນຊອນບ້ານຄາເຟ ເພາະວ່າວັນຄ້າຍວັນເກີດຂອງຜູ້ໃຫຍ່ວິໄຊບ້ານໂຄກໜອງແວງຄັບ ຮ້ອງເພງແຮັບປີ້ເບີດເດເຕັມໝູ່ບ້ານໂລດ. ຄົນເກີດວັນສຸກມື້ນີ້ຄັບ ອ້າວ ຜູ້ໃຫຍ່ວິໄຊຕັ້ງໃຈຟັງຈັກໜ່ອຍ. ພີ່ນ້ອງເພື່ອນຝູງໃຫ້ການສະໜັບສະໜູນ ພີ່ນ້ອງເພື່ອນຝູງໃຫ້ການສະໜັບສະໜູນຄັບ ຈະມີໂຊກມີລາບດ້ານການເງິນ. ການເງິນຂອງຜູ້ໃຫຍ່ວິໄຊຈະດີຂຶ້ນໄປພ້ອມໆກັບຕຳແໜ່ງໜ້າທີ່ການງານ ໄປພ້ອມໆກັບຕຳແໜ່ງໜ້າທີ່ການງານ. ຄວນອອກກຳລັງກາຍຢ່າງສະໝ່ຳສະເໝີນີ້ເດີ ຜູ້ໃຫຍ່ວິໄຊອະ. ໄປປະມານ 100 ເມັດ 200 ເມັດກໍຍ່າງແດ່ ຢ່າຂີ່ແຕ່ມໍເຕີໄຊຫຼາຍ. ອອກກຳລັງກາຍຢ່າງສະໝ່ຳສະເໝີ ອອກກຳລັງກາຍວັນລະ 5 ນາທີ ດີຖົມໄປ. ພັກຜ່ອນຢ່ອນໃຈໃຫ້ພຽງພໍ ດູແລຮັກສາສຸຂະພາບອະນາໄມໃຫ້ດີຢູ່ຕະຫຼອດ ເພື່ອຕໍ່ສູ້ກັບສະພາບການງານ ສະພາບດິນຟ້າອາກາດ. ໄດ້ຄົບຫາຜູ້ຫຼັກຜູ້ໃຫຍ່ ໄດ້ຄົບຫາສິລະປິນ ມີຄວາມສຸກສົດໃສລ່າເລີງ ໄດ້ລາບຜົນເງິນທອງ ແລະ ບໍລິວານການງານຂອງໂຕ ຈະໄດ້ປັບປຸງຕົກແຕ່ງທີ່ຢູ່ອາໄສ ໄດ້ຮັບຂອງຝາກຂອງຂວັນຍິ່ງນັກແລ. ນັ້ນຄືດວງວາສະໜາຄົນເກີດວັນສຸກມື້ນີ້. ພໍ່ແມ່ຄູບາອາຈານບອກໄວ້ ລູກເຂີຍຫຼ້າບອກຕໍ່ຄັບ ເຊື່ອບໍ່ເຊື່ອເປັນອີກເລື່ອງໜຶ່ງ. ດ້ວຍຄວາມຮັກຄວາມແພງກັບກາໂນ ປອກສະບູຊອບຕີ້ ຢາຖ່າຍພະຍາດໄວໂຊນິກສາມກົກ ຢາສີຟັນໝໍຈຸລາ ກາແຟດັອກເຕີເຈ ຄລີນິກນາຍແພດຈາມິກອນ ຄຸນໝໍດອນ ຈະດຽວວັນສຸກມື້ນີ້ ພາກເຊົ້າກໍເປີດ ພາກແລງກໍເປີດ ໄດ້ຍິນແລ້ວກໍບອກຕໍ່ໆກັນໄປ. ສາມາດຈອງຄິວໄປຫາຄຸນໝໍດອນໄດ້ ເບີຈອງຄິວ 0836769581. ພີ່ນ້ອງວຽງຈັນຢາກໄດ້ຄຳຈັກເສັ້ນ ບໍ່ຕ້ອງຄິດນອກຄິດຍາກ ເສັ້ນນ້ອຍເສັ້ນໃຫຍ່ ໄປຮ້ານຂາຍຄຳ ແມ່ກອງແພງຄຳຜິວ ວັນນີ້ ໃນອະດີດກັບຢາສີຟັນໝໍຈຸລາ ກາແຟດັອກເຕີເຈ. ເວົ້າເລື່ອງກິລາບາດຈັກໜ່ອຍ ກິລາບາສເກັດບອນຄັບ ກິລາບາສເກັດບອນ ກຳເນີດເກີດຂຶ້ນທາງອາເມລິກາ ບໍ່ແມ່ນທຳມະດາ. ເພາະສະນັ້ນ ກິລາບາດ ເປັນຫຍັງເພິ່ນຄືເກັ່ງແທ້ທາງອາເມລິກາ? ເພິ່ນກຳເນີດເກີດຂຶ້ນເມື່ອປີຄຣິສຕະສັກກະລາດ 1946 ຄັບ. ສະມາຄົມຄັບ ສະມາຄົມບາສເກັດບອນແຫ່ງຊາດ ຫຼືວ່າ NBA ຂອງອາເມລິກາຄັບ ເປັນບາສເກັດບອນອາຊີບໃນອາເມລິກາ ນີ້ ບໍ່ວ່າອາເມລິກາ ແຄນາດາ ມີນັກກິລາບາສເກັດບອນຊັ້ນນຳຂອງໂລກ ຫຼິ້ນຢູ່ໃນ NBA ເປັນຈຳນວນມາກ ຄ່າໂຕບໍ່ຕ້ອງຖາມ ຫຼາຍຄັກຫຼາຍແນ່ພີ່ນ້ອງເອີຍ. ມື້ກຳເນີດເກີດສະມາຄົມບາສເກັດບອນຢ່າງເປັນທາງການຂອງໂລກໃບນີ້ຄັບ ວັນທີ 6 ມິຖຸນາຍົນ ວັນທີ 6 ມິຖຸນາຄັບ ປີຄຣິສຕະສັກກະລາດ 1946 1946 ຄັບ NBA ນີ້ ກິລາ NBA ຕົງກັບ ພ.ສ. ໃດລະບາດນີ້ 1946 ເອົາ ກໍລອງບວກລົບຄູນຫານຄັບ ເອົາ 2025 ມາລົບດ້ວຍ 1946 2025 ຕົງກັບປີພຸດທະສັກກະລາດ 2568 ບວກລົບຄູນຫານເບິ່ງແລ້ວ ອໍ ອອກມາ ຜູ້ໃຫຍ່ມ່ວນບ້ານຝາງເກີດແລ້ວຄັບ ນັ້ນຄືປີ ຖ້າບໍ່ຜິດ ບວກລົບຄູນຫານ ບວກຕິກຕັອກ ຕິກຕັອກ ຕິກຕັອກ ບວກລົບຄູນຫານ ປຶບປັບ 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 ອອກມາເປັນປະມານປີພຸດທະສັກກະລາດ 2489 ຄັບ 2489 ຜູ້ໃຫຍ່ມ່ວນບ້ານຝາງເກີດຜູ້ດຽວ ໄທເຮົາເຈົ້າຂ້ອຍຍັງບໍ່ເກີດຈັກຄົນຄັບ. ເພາະສະນັ້ນບາສເກັດບອນເກີດກ່ອນໄທເຮົາເຈົ້າຂ້ອຍອີກຕ່າງຫາກ. ເອົາມາເວົ້າສູ່ກັນຟັງວັນນັ້ນໃນອະດີດ ເປັນຫຍັງອາເມລິກາເພິ່ນມີກິລາບາສ ເປັນຫຍັງເພິ່ນຄືເກັ່ງແທ້ ຊຸດຢູ່ໄກ 3 ແຕ້ມຈັບ ວ່າຊຸດໄປໄກປານໃດກໍເຂົ້າຄັບ. ປາດໂທ້ ກະໂດດເລອັບແຕ່ລະບາດນີ້ ປາດໂທ້ ໃຫ້ວ່າລອຍຈາກ 3 ເມັດເຂົ້າໄປປັບປັບ ໃຫ້ວ່າເຕັມພິກັດ 3 ແຕ້ມ 3 ແຕ້ມ 3 ແຕ້ມ ເກັ່ງຂະໜາດ. ນັ້ນຄືທາງອາເມລິກາຄັບ ກິລາບາສເກັດບອນເພິ່ນ ເອົາມາເວົ້າສູ່ກັນຟັງວັນນັ້ນໃນອະດີດ. ແຕ່ວ່າມື້ນີ້ປັດຈຸບັນ ພີ່ນ້ອງມີຂ່າວດ່ວນ ນ້ຳບໍ່ໄຫຼ ໄຟບໍ່ສະຫວ່າງ ຫົນທາງບໍ່ດີ ເບີເກົ່າເບີເດີມ ເບີປະຈຳຕຳແໜ່ງ ງານບຸນງານການກຸສົນຕ່າງໆ ແຈ້ງກັນເຂົ້າມາ 0816016232 ແລ້ວກໍງານບຸນອີກກອງໜຶ່ງຄັບ ໄດ້ຮັບສາຍດ່ວນຈາກທາງທ່ານພະອາຈານບົວລຽນຄັບ ຈະໄດ້ຮັບສາຍດ່ວນຈາກທາງທ່ານພະອາຈານບົວລຽນ ວັດປ່າພູກະແຕ ບ້ານໂຄກບຸນສະໜອງ ພະຄູປະພັດສອນທຳໂສພິດ ພໍ່ແມ່ຄູບາອາຈານຜູ້ຮ່ວມສ້າງສະພານດອນປ່າເປື່ອຍ ໃຫ້ເປັນປະຫວັດສາດຂອງພີ່ນ້ອງຄົນໜອງຄາຍຄັບ ມາຕະຫຼອດ ມາຕະຫຼອດຄັບ ຕັ້ງແຕ່ກ້າວທີໜຶ່ງຈົນຮອດປັດຈຸບັນ. ທ່ານພະອາຈານບົວລຽນເພິ່ນຈະເຮັດຜ້າປ່າຄັບ ຜ້າປ່າເພື່ອຫາປັດໄຈສ້າງ ນີ້ລະຄັບ ອຸໂບສົດ ເອີ້ນວ່າກຳແພງແກ້ວ ພ້ອມຊຸມປະຕູ ຊຸມປະຕູກຳແພງແກ້ວອຸໂບສົດ ວັດປ່າພູກະແຕ ຍັງຂາດປັດໄຈ ຂາດຄ່າແຮງຫຼາຍຢ່າງຄັບ ຂາດປັດໄຈ ຂາດຄ່າແຮງ ເພິ່ນກໍເລີຍຈະເຮັດຜ້າປ່າ ເຊີນຊວນພີ່ນ້ອງ ລູກສິດລູກຫາ ສິດຍານຸສິດ ຫຼືວ່າພີ່ນ້ອງເບິດສູ່ຄົນ ພໍ່ຕູ້ແມ່ໃຫຍ່ທາງໂພນຕາກ ບ້ານໄລ່ ດອນໄຜ່ ບ້ານສັນຕິສຸກ ບ້ານນາຝາກ ແມ່ນເບິດ ແຖວຕຳບົນໂພນທອງ ສີຊຽງໃໝ່ພ້ອມ ບ້ານໝໍ້ນຳຄັບ. ທ່ານພະອາຈານບົວລຽນເພິ່ນຈະເຮັດຜ້າປ່າ ຕັ້ງຢູ່ວັດປ່າພູກະແຕ ວັນທີ 18 ມິຖຸນາ ຕັ້ງກອງຜ້າປ່າເບິດມື້ ຢູ່ວັດປ່າພູກະແຕ ວັນທີ 19 ມິຖຸນາ ທອດຜ້າປ່າຢູ່ວັດປ່າພູກະແຕເດີ ພີ່ນ້ອງຢາກໄປຮ່ວມທຳບຸນຕໍ່ຍອດຜ້າປ່າ ເຮັດບຸນກັບທ່ານພະອາຈານບົວລຽນ ສ້າງກຳແພງແກ້ວ ຊຸມປະຕູໂຂງ ອຸໂບສົດວັດປ່າພູກະແຕ 18 ຕັ້ງ ຜ້າປ່າເບິດມື້ 19 ທອດຜ້າປ່າຢູ່ວັດປ່າພູກະແຕຄັບ ວັດທ່ານພະອາຈານບົວລຽນ. ເວົ້າແຄ່ນີ້ພີ່ນ້ອງຮູ້ຈັກດີປານຫຍັງ ໄດ້ບຸນໄດ້ກຸສົນອີກບຸນກອງໜຶ່ງ. ເອົາ ມັກກະທາຍົກວັດຕຽມພ້ອມ ມັກກະທາຍົກວັດຕຽມພ້ອມຄັບ ແທ້ເຮົາເຈົ້າຂ້ອຍກໍຕຽມພ້ອມໄປຕໍ່ຍອດຜ້າປ່ານຳກັນ ຄົນລະ 100 200 5 ບາດ 10 ບາດ ໄປຕັ້ງໂຮງທານນຳກັນ ໄດ້ບຸນໄດ້ກຸສົນທາງນັ້ນ ທາງບ້ານສຽວ ບ້ານສຽວ ຕຳບົນໜອງປະປາກ ຮູ້ຈັກເບິດແລ້ວຄັບ. ທ່ານພະອາຈານບົວລຽນໄປເອົາບຸນນຳກັນ ຕໍ່ຍອດຜ້າປ່ານຳກັນ ສອສະໂລງ ຕຳບັກຫຸ່ງແຊບ ກໍຢ່າລືມໄປວັດປ່າພູກະແຕເດີ ສອສະໂລງ ສອສະໂລງຕຽມພ້ອມກໍແລ້ວກັນ ທາງວັດປ່າພູກະແຕ ບ້ານຕຳບັກຫຸ່ງແຊບ ບ້ານດອນກໍ ໝູ່ 10 ບ້ານດອນກໍໝູ່ 10 ບ້ານດອນກໍໝູ່ 3 ຄັບ. ແຈ້ງໃຫ້ຊາບນຳກັນ ນັ້ນຄືງານບຸນງານການກຸສົນ ໄດ້ບຸນໄດ້ກຸສົນນຳກັນເບິດສູ່ຄົນ. ອີກກ່ອງໜຶ່ງນີ້ຄືຂ່າວດ່ວນ ງານບຸນການກຸສົນເຂົ້າມາທາງ 96.5 ແຈ້ງໃຫ້ຊາບ. ຂອບບຸນຂອບຄຸນໂຍມພໍ່ຜູ້ໃຫຍ່ບ້ານ ໂຍມແມ່ກຳນັນ ຄູບາອາຈານຫຼາຍໆໝູ່ບ້ານ ທີ່ກຳລັງເປີດອອກຫໍກະຈາຍຂ່າວຄັບ. ບໍ່ວ່າທາງຕຳບົນພັນພ້າວ ຫຼາຍໝູ່ບ້ານ ຕຳບົນພັນພ້າວຫຼາຍກວ່າໝູ່ ໂດຍສະເພາະທ່ານກຳນັນເພິກນີ້ກຳລັງເປີດດັງໆທາງບ້ານພັນພ້າວ. ທ່ານຜູ້ໃຫຍ່ໂຕະ ບ້ານໂນນສະຫງ່າ ຜູ້ໃຫຍ່ຮູບຫຼໍ່ເຮົາບ້ານໂນນສະຫງ່າ ຜູ້ໃຫຍ່ໃສບ້ານປ່າສັກໃຕ້ໝູ່ 4 ກັບມາຫາຜູ້ໃຫຍ່ໄຊບ້ານໂຄກໜອງແວງ ແມ່ນ ແລ້ວກໍໜອງບຶງນ້ອຍ ຈິດອາສາພັດທະນາໝູ່ບ້ານ ນີ້ຄັບ ກຳລັງເປີດດັງຢູ່ກາງທົ່ງກາງທ່າ ເຮັດຮົ້ວເຮັດສວນເຮັດໄຮ່ນາຕັ້ງແຕ່ເຊົ້າ ຟັງລາຍການໄປພ້ອມ. ຂອບບຸນຂອບຄຸນຫຼາຍ ທາງບ້ານສຽວ ຜູ້ໃຫຍ່ສະໄກ ທາງບ້ານສຽວ ພີ່ນ້ອງບ້ານສຽວ ຢ່າລືມເດີ ໄປເອົາບຸນຜ້າປ່າ ໄປຕໍ່ຍອດຜ້າປ່ານຳກັນ ຕັ້ງໂຮງທານນຳກັນ ທາງວັດປ່າພູກະແຕ ວັດທ່ານພະອາຈານບົວລຽນຄັບ. ພໍ່ແມ່ຄູບາອາຈານທີ່ແທ້ເຮົາເຈົ້າຂ້ອຍເຄົາລົບນັບຖື ນີ້ ໄດ້ຍິນແລ້ວກໍບອກຕໍ່ໆກັນໄປ ໄດ້ຍິນແລ້ວບອກຕໍ່ຄັບ. ບຸນຜ້າປ່າທ່ານພະອາຈານບົວລຽນ ກ່ອນຈະເຂົ້າພັນສາ 18 ມິຖຸນາ ຕັ້ງກອງຜ້າປ່າເບິດມື້ 19 ມິຖຸນາ ທອດຜ້າປ່າ ຫຼັງຈາກສັນພັດຕາຫານເຊົ້າລຽບຮ້ອຍ ທອດຜ້າປ່າຄັບ. ອະນຸໂມທະນາສາທຸບຸນນຳກັນລ່ວງໜ້າກໍແລ້ວກັນ. ນອກຈາກນັ້ນຄັບ ພຸ້ນທາງຕຳບົນພະທາດບັງພວນແດ່ ບ້ານທົ່ງສະຫວ່າງ ພີ່ນ້ອງທາງບ້ານນ້ຳໂມງຄັບ ອບຕ ສະກົນຄົນໂຄກຖ້ຳ ບ້ານໂຄກຖ້ຳ ກຳລັງເປີດດັງໆ ໃຫ້ພີ່ນ້ອງຟັງໄປພ້ອມ. ຂອບບຸນຂອບຄຸນອີກເທື່ອໜຶ່ງ ທຸກສຽງທຸກສາຍ ພີ່ນ້ອງທາງບ້ານເດື່ອ ຕຳບົນບ້ານເດື່ອ ຫຼາຍໆໝູ່ບ້ານນຳກັນ. ຄຸນຄູອົງອາດວ່າຈັ່ງໃດເນາະ ຄຸນຄູອົງອາດເຮົາ ເອົາ ແຈ້ງກັນເຂົ້າມາຈັກໜ່ອຍຄັບ. ພີ່ນ້ອງທາງຜາຕັ້ງ ຜູ້ໃຫຍ່ບ້ານບ້ານຜາຕັ້ງ ພ້ອມທີມງານເສືອດຳ ບ້ານໄທພັດທະນາດົງຕ້ອງ ຫ້ວຍໄຊງົວ ທະລຸໄປຫາບ້ານລາດຫໍຄຳ ອຳເພີບ້ານຜື ນ້ຳໂສມ ນາຍູງ ແມ່ນເບິດ ຟັງກັນໄດ້ ທາງອຳເພີເມືອງໜອງຄາຍພ້ອມ ອີກຕ່າງຫາກ ອຳເພີເພັນ ບ້ານດຸງ ບາງສ່ວນ ພົມວິໄສ ບາງໝ່ອງ ພີ່ນ້ອງວຽງຈັນ ທຸກຕອກຊອກຮອມ ຟັງຢູ່ຕ່າງອຳເພີ ຕ່າງຈັງຫວັດ ຕ່າງປະເທດ ທາງໄລສົດເຟສບຸກ ທາງອອນລາຍພ້ອມ. ແຕ່ວ່າລືມບໍ່ໄດ້ ກາໂນ ປອກ ສະບູ ຊອບຕີ້ ຢາຖ່າຍພະຍາດໄວໂຊນິກ ສາມກົກ ຂອບບຸນຂອບຄຸນອີກເທື່ອໜຶ່ງຄັບ. ຂໍອະນຸຍາດເດີນທາງຕໍ່ ຖ້າພີ່ນ້ອງມີຂ່າວດ່ວນແຈ້ງມາໄດ້ຕະຫຼອດຊ່ວງເປີດສາຍກັບກາໂນ ປອກ ສະບູ ຊອບຕີ້ ຢາຖ່າຍພະຍາດໄວໂຊນິກ ສາມກົກ 081 601 6232 ຄັບ. ຂໍອະນຸຍາດເດີນທາງຕໍ່ ໜ້າໜຶ່ງສຳຫຼວດຕວດສອບຂອງໄທລັດວ່າຈັ່ງໃດຄັບ. ໜ້າໜຶ່ງໄທລັດເຊົ້າມື້ນີ້ວ່າຈັ່ງໃດ ໄປຟັງພ້ອມກັນກັບຢາສີຟັນໝໍຈຸລາ ກາແຟດັອກເຕີເຈ. ນາຍົກລັດຖະມົນຕີຮັບຕຽມປັບ ຄລມ ຄັບ. ຮັບ ນາຍົກລັດຖະມົນຕີຄັບ ນາຍົກອິງ ຮັບຕຽມປັບ ຄລມ ລໍຖົກຫົວໜ້າພັກຮ່ວມລັດຖະບານ. ປະເສີດເຂີນຄັບ ລືເປັນ ມທ.1 ອ້ວນ ກໍຄືພູມທຳບອກບໍ່ມີຜູ້ໃດນັ່ງລາກງອກ. ເດັກພູມໃຈໄທໂຕ້ບໍ່ເຄີຍຕໍ່ລອງຄັບ. ເດັກພູມໃຈໄທບອກໂຕ້ໄມ່ເຄີຍຕໍ່ລອງ. ນີ້ຄືການເມືອງປະເທດໄທ ຂຶ້ນຂ່າວໜ້າໜຶ່ງໄທລັດເທີເລີ. ນອກຈາກນັ້ນນາຍົກຢັນພ້ອມປົກປ້ອງອະທິປະໄຕຄັບ. ລັດຖະມົນຕີວ່າການກະຊວງກະລາໂຫມ ບິນຕວດຢ້ຽມຊາຍແດນເມືອງອຸບົນ. ເມືອງອຸບົນຂົນຢາງເກົ່າໃຫ້ທະຫານທຳບັງເກີຄັບ. ຢາງເກົ່າ ຢາງເກົ່າ ຢາງເບິດອາຍຸ ຢາງລົດຍົນຄັບ. ນອກຈາກນັ້ນຫຼອນ ຫຼອນຄັບ ກິນແລ້ວຫຼອນ ກິນແລ້ວເປັນປະສາດ ກິນແລ້ວເປັນບ້າເປັນບ້ອງໄປ. ຫຼອນຢານະລົກ ຄັ້ງຂ້ານ້າສາວເຈົ້າຂອງ ຂໍເງິນບໍ່ໃຫ້. ນ້າສາວນີ້ຂໍຈັ່ງໃດກໍບໍ່ໃຫ້ ນີ້ ຂໍຈັ່ງໃດກໍບໍ່ໃຫ້ ຂໍຈັ່ງໃດກໍບໍ່ໃຫ້ ຂໍເງິນບໍ່ໃຫ້ ສາຍໄຟລັດຄໍຄັບ ມີດເຊືອດໂຫດອີກຕ່າງຫາກ. ນອກຈາກນັ້ນຕະຄຸບໄດ້ອີກລາຍຄັບ ປຸ້ນບຸຫຼີ່ໄຟຟ້າ ເປັນຄົນບອກເປົ້າ ໂດນຊັດທອດ. ໂອ້ໂຫຄັບ ເຊັ່ນ ແບ້ງຕໍ່ເປ້ນຂ່າວ ຟັນຜູ້ວ່າ ສຕງ ຄະດີຮົ້ວສ້າງຕຶກ ສຕງ ເປ້ນຂ່າວຄັບ. ລ່າມືຍິງນັກສຶກສາເດັກຊ່າງຍົນແຄ້ນສ່ວນໂຕ ປະມານນັ້ນ ຈາກໜ້າໜຶ່ງໄທລັດເຊົ້າມື້ນີ້ ຊ້າກວ່າເດລິນິວມື້ໜຶ່ງຄັບ. ຈາກໄທລັດມາດ່ວນໄທລັດເຂົ້າມາ ດ່ວນໄທລັດເຂົ້າມາແລ້ວ. ອ້າວ ມາຄັບ ດ່ວນໄທລັດວ່າຈັ່ງໃດ? ດ່ວນໄທລັດເຂົ້າມາຄັບ ໄປທາງອີສານບ້ານເຮົາສາກ່ອນ. ໄທລັດອີສານຄັບ ໄທລັດອີສານມີຫຍັງແດ່? ອີສານບ້ານເຮົາ ນີ້ ທາງອີສານບ້ານເຮົາຄັບ ໂຮງຮຽນແຖວຊາຍແດນທາງຊ່ອງບົກ ພານັກຮຽນຊ້ອມການໃຊ້ຫຼຸມຫຼົບໄພຄັບ ເຮັດຫຼຸມເພາະຫຼຸມຫຼົບໄພ ຕຽມຮັບມືເຫດສຸກເສີນ. ໂອ້ຍ ພີ່ນ້ອງເອີຍ ບໍ່ຢາກເຫັນບໍ່ຢາກພໍ້ເນາະນີ້ເນາະ ຈະແມ່ນຄັກແມ່ນແນ່. ບໍ່ຢາກເຫັນ ບໍ່ຢາກພໍ້ ບໍ່ຢາກໄດ້ຍິນພ້ອມອີກຕ່າງຫາກ. ນອກຈາກນັ້ນ ຢາກຢູ່ເຢັນເປັນສຸກຄັບ ຕຸ້ມໂຮມຮັກແພງແບ່ງປັນນີ້ນາ ພີ່ນ້ອງເອີຍ ຊິບໍ່ມີຄວາມສຸກບໍ່? ການຄ້າການຂາຍຈະໄດ້ຄຶກຄັກເນາະ ໄປມາຫາສູ່. ນອກຈາກນັ້ນ ລັດຖະມົນຕີສຸລິຍະ ລັດຖະມົນຕີວ່າການກະຊວງຄົມມະນາຄົມ ມື້ວານມາຢ້ຽມມາຢາມຈັງຫວັດໜອງຄາຍຄັບ. ມາຈັງຫວັດໜອງຄາຍ ມາທ່າບໍ່ ມາໂພນພິໄສ ມື້ວານນີ້ ລັດຖະມົນຕີສຸລິຍະ ກ່ຽວກັບການຄົມມະນາຄົມຄັບ ຖະໜົນສາຍໜອງສອງຫ້ອງ ສີຊຽງໃໝ່ ຈະໄດ້ຂະຫຍາຍຄັບ ຂະຫຍາຍໃຫ້ເຕັມພິກັດ ໝ່ອງໃດຍັງແຄບ ຂະຫຍາຍອອກ. ນີ້ ຖະໜົນຈາກໜອງສອງຫ້ອງຮອດສີຊຽງໃໝ່ ໝ່ອງໃດຍັງແຄບ ຍັງເປັນສອງເລນ ຈະຂະຫຍາຍເປັນສີ່ເລນຄັບ ປະມານນັ້ນ. ສຸລິຍະສັ່ງທາງຫຼວງຊາຍແດນ ທາງຫຼວງ 211 ທາງຫຼວງ 211 ກໍຄືທາງຫຼວງສາຍໜອງສອງຫ້ອງ ມາອຳເພີສີຊຽງໃໝ່ຄັບ ເພີ່ມສັກກະຍະພາບການຂົນສົ່ງ ການທ່ອງທ່ຽວຊາຍແດນ. ນັ້ນ ເຫັນບໍ່? ຈະເລີນເດ້ບ້ານເຮົາອະ. ຖະໜົນສາຍໜອງສອງຫ້ອງມາຮອດສີຊຽງໃໝ່ ຈະເປັນຖະໜົນ ໃຫ້ວ່າສີ່ເລນລະຄັບ ສີ່ເລນ. ໂອ້ໂຫ ກວ້າງຂວາງສະດວກສະບາຍ ບໍ່ມີຄໍຂວດ ໃຫ້ວ່າສີ່ເລນຕະຫຼອດຈົນຮອດໜອງສອງຫ້ອງ ຮອດສີຊຽງໃໝ່. ລັດຖະມົນຕີວ່າການກະຊວງຄົມມະນາຄົມສັ່ງການແລ້ວຄັບ ສັ່ງທາງຫຼວງຂະຫຍາຍຖະໜົນທາງຫຼວງໝາຍເລກ 211 ໜອງສອງຫ້ອງ ຮອດສີຊຽງໃໝ່. ຕົບມືສວດໆ. ນີ້ ເປັນຈັ່ງຊັ້ນຄັບ ເປັນຈັ່ງຊັ້ນ. ເອົາລະຄັບ ຈະໄດ້ຂັບລົດສະດວກສະບາຍເນາະ ແຕ່ເຮົາເຈົ້າຂ້ອຍ ນີ້ສັ່ງການແລ້ວຄັບ ການຈະໄດ້ມາທ່ຽວ ຂີ່ລົດມາທ່ຽວດອນປ່າເປື່ອຍ ຈະໄດ້ສະດວກສະບາຍ ຫາຍຫ່ວງ. ນີ້ທາງຄົມມະນາຄົມເພິ່ນສັ່ງຮຽບຮ້ອຍ ຂະຫຍາຍຖະໜົນ. ອ່ານບໍ່ຜິດຄັບ ລູກເຂີຍຫຼ້າອ່ານບໍ່ຜິດ. ນີ້ຄືຂ່າວໄທລັດອີສານບ້ານເຮົາ ຂະຫຍາຍຖະໜົນທາງຫຼວງ 211 ຄັບ ກໍຄືສາຍໜອງສອງຫ້ອງ ສີຊຽງໃໝ່ຄັບ. ຈາກທາງຂະຫຍາຍຖະໜົນ ນີ້ອີກກອບໜຶ່ງຄັບ ຍິງປືນດ້ວຍລູກກະສຸນຈິງ. ຫ້ວຍໆ ຍິງປືນດ້ວຍລູກກະສຸນຈິງຄັບ. ລູກຊາຍຫຼ້າຜູ້ໃດນໍນີ້ນໍ? ລູກຊາຍຫຼ້າຜູ້ໃດຍິງປືນດ້ວຍລູກກະສຸນຈິງ? ເປັນທະຫານຄັບ ທະຫານເກນ ຄັ້ງແລກຂອງທະຫານໃໝ່ ທະຫານເກນຜັດ 1 ຝຶກອີກແລ້ວນໍເຮົາຄັບ. ລູກຊາຍຫຼ້າ ພີ່ນ້ອງບ້ານເຮົາ ສີຊຽງໃໝ່ ທ່າບໍ່ ສັງຄົມໂພນຕາກ ທີ່ຕິດທະຫານເກນຜັດ 1 ຊ່ວງນີ້ເປັນຊ່ວງກຳລັງຍິງປືນ ຝຶກຍິງປືນດ້ວຍກະສຸນຈິງ ຄັ້ງແລກຂອງທະຫານໃໝ່ຜັດ 1 ເນັ້ນໃຫ້ເກີດຄວາມຊຳນານຄັບ. ເບີຍ ບູ້ຂະໜາດ ຫຼໍ່ຂະໜາດ ແມ່ນລູກຊາຍຜູ້ໃດເນາະນີ້ເນາະ? ແມ່ນສາມີຜູ້ໃດຄັບ ມາໂພດມາເຫຼືອແທ້ບາດນີ້ ບໍ່ແມ່ນທຳມະດາເດີ. ຍ່າງກັບບ້ານ ເມຍຈົນລືມພຸ້ນລະ ຈົນຫຼົງພຸ້ນລະ ນຶກວ່າພະເອກຕົວຈິງມາຫາ ນຶກວ່າລູກຊາຍຜູ້ໃດມາຄືຫຼໍ່ແທ້ ແຕ່ງໂຕກັບບ້ານກະງານນີ້ລະຄັບ. ຊ່ວງນີ້ກຳລັງຝຶກລູກກະສຸນຈິງ ຄັ້ງແລກຂອງທະຫານໃໝ່ຜັດ 1 ຈາກທາງທະຫານໃໝ່ຜັດ 1 ກຳລັງຝຶກຍິງປືນດ້ວຍລູກກະສຸນຈິງຄັບ. ອີກກອບນີ້ວ່າຈັ່ງໃດ? ບອກວ່າກ່ຽວກັບໂລກໂຄວິດຄັບ ຢ່າປະໝາດ ຢ່າປະໝາດ ໄທເຮົາເຈົ້າຂ້ອຍ. ຕັ້ງແຕ່ຕົ້ນເດືອນມິຖຸນາ ກໍຄືເດືອນນີ້ ທາງໂຄລາດຕາຍເພາະໂຄວິດແລ້ວແປດສົບ. ຢ່າປະໝາດຄັບ ຕັ້ງແຕ່ຕົ້ນເດືອນມິຖຸນາ ຕັ້ງແຕ່ວັນທີ 1 ຢູ່ໂຄລາດຕາຍຍ້ອນໂຄວິດແລ້ວແປດສົບ ອາຍຸໜ້ອຍສຸດ 5 ຂວບຄັບ 5 ຂວບຕາຍຍ້ອນໂຄວິດ ຢູ່ທາງໂຄລາດ ໄປແລ້ວແປດສົບ ຕັ້ງແຕ່ວັນທີ 1 ຈົນຮອດມື້ນີ້ຄັບ. ໂຄວິດນີ້ພີ່ນ້ອງ ນີ້ໂຄວິດ. ເພາະສະນັ້ນພີ່ນ້ອງຢ່າປະໝາດເດີ ສວມໜ້າກາກອະນາໄມ ໃສ່ແມສ ຢ່າວ່າເຈົ້າຂອງເກັ່ງຄັບ ບອກກັນໄວ້ ເຕືອນກັນໄວ້ເບິດສູ່ຄົນກໍແລ້ວກັນ. ຈາກທາງດ່ວນໄທລັດທາງອີສານ ມາທຸກທິດທົ່ວໄທຄັບ ທຸກທິດທົ່ວໄທຂອງໄທລັດວ່າຈັ່ງນີ້ແດ່. ທຸກທິດທົ່ວໄທຂອງໄທລັດວ່າຈັ່ງຊີ້ຄັບ ແມ່ນີ້ວ່າໄຫ້ແລ້ວໄຫ້ອີກ ຜູ້ເປັນແມ່ໄຫ້ແລ້ວໄຫ້ອີກ ເສົ້າຂະໜາດ. ລູກຊາຍຄົນໃຫຍ່ ລູກຊາຍຄົນໃຫຍ່ຄັບ ຕາຍຄາສວນຢາງ ພໍ່ມືຂ້າຄືລູກຊາຍອີກສອງ ລູກຊາຍລາວມີລູກສາມຄົນຄັບ ແມ່ນີ້ມີລູກສາມຄົນ ກໍຄືລູກຊາຍຄົນໃຫຍ່ຕິດຢາຄັບ ຕິດຢາ ລູກຊາຍຄົນໃຫຍ່ ລູກຊາຍຫຼ້າ ກັບລູກຊາຍຄົນກາງ ສອງອ້າຍນ້ອງ ສອງອ້າຍນ້ອງຄັບ ແລ້ວກໍຫຼານພ້ອມ ເຮັດຫຍັງຄັບ? ຂ້າລູກຊາຍໃຫຍ່ລາວຕາຍຄາສວນຢາງ. ບາດນີ້ສອງຄົນນີ້ຖືກຈັບຕິດຄຸກຕິດຕະລາງຄັບ. ແມ່ເປັນຫຍັງຄືເສົ້າ? ລູກຊາຍໃຫຍ່ກໍຕາຍ ລູກສອງຄົນ ອ້າຍກັບນ້ອງກໍຕິດຄຸກ ແມ່ຢູ່ຜູ້ດຽວ. ບາດນີ້ເປັນເວນເປັນກຳ ພີ່ນ້ອງເອີຍ ສັງຄົມຂາດຄວາມອົບອຸ່ນ ແມ່ເສົ້າ ລູກຊາຍໃຫຍ່ຕາຍ ລູກສອງຄົນຕິດຄຸກຍ້ອນຂ້າອ້າຍ ຍ້ອນຕົກລົງກັນບໍ່ໄດ້ ເວົ້າກັນບໍ່ຮູ້ເລື່ອງຄັບ. ນີ້ຄືບັນຫາ. ເພາະສະນັ້ນ ຫ້າມເອົາເປັນຕົວຢ່າງເດີ ຄ່ອຍເວົ້າຄ່ອຍຈາກັນ ຢ່າໄປຫົວຊາຄັບ. ແມ່ທັບພາກ 2 ຢັນຈະອົດທົນເຖິງທີ່ສຸດ ສະຖານະການຊາຍແດນໄທກຳປູເຈຍຄັບ ໃຊ້ກຳລັງເປັນວິທີສຸດທ້າຍ ປະມານນັ້ນ. ນີ້ຄືແມ່ທັບພາກ 2. ນອກຈາກນັ້ນຄັບ ນອກຈາກນັ້ນ ອີກຫຼາຍກຣອບຫຼາຍຂ່າວຄັບ ອີກຫຼາຍກຣອບຫຼາຍຂ່າວ. ລົດຂົນຊາຍ ລົດຂົນຊາຍຄັບ ຕົກຫຼຸມກາງຖະໜົນເມືອງຍະໂສ ເມືອງກອງເຂົ້ານ້ອຍຂ້າແມ່ຄັບ ເມືອງຍະໂສທອນ. ລົດຂົນຊາຍ ລົດ 10 ລໍ້ ລົດພ່ວງ ແລ່ນໄປກາງຖະໜົນຄັບ. ຖະໜົນເພິ່ງເຮັດແລ້ວໃໝ່ ຖະໜົນລາດຢາງ ຖະໜົນລາດຢາງເພິ່ງເຮັດແລ້ວໃໝ່. ປາກົດວ່າລົດຂົນຊາຍຕົກຫຼຸມ ຫຼຸມຍຸບລົງໄປ ລົດຂົນຊາຍແລ່ນຕໍ່ບໍ່ໄດ້ ລໍ້ລົດ 10 ລໍ້ ຜູ້ໃດວ່ານ້ອຍບາດນີ້ ຈົມລົງໄປກາງຖະໜົນຄັບ ອຽງກະເທເລ ອຽງກະເທເລ ລົດແລ່ນຕໍ່ບໍ່ໄດ້. ງົບປະມານ 197 ລ້ານ ເພິ່ງຈະສ້າງ. ເປັນຫຍັງຄືມາເປັນຈັ່ງຊີ້? ເປັນຫຍັງຖະໜົນຄືຊຸດ? ພິລຸດພຽບ ພິລຸດພຽບ ມີໜຳຊ້ຳຂັບຫຼົບໜີອີກຕ່າງຫາກ ວ່າຊັ້ນວ່າ. ເອົາ ເປັນຂ່າວ ເປັນຂ່າວ ຕິດຕາມຕອນຕໍ່ໄປ. ເທວະດາເລີ່ມຂາຍແລ້ວຄັບ. ນອກຈາກນັ້ນ ອ້າວ ກັບມາອີກແລ້ວ ກັບມາອີກແລ້ວຄັບ. ແມ່ນຈາກວັດໃດເມືອງໃດນໍນີ້ນໍ ຢູ່ທາງບ້ານໃດເມືອງໃດ? ຂໍຕວດສອບເບິ່ງບຶດໜຶ່ງຄັບ. ຢູ່ບ້ານໃດ ທາງບ້ານເຮົາ ຫຼືວ່າທາງຈັງຫວັດໃດຄັບ? ນີ້ໆ ມາແລ້ວ. ເອົາ ອໍ ທາງພາກເໜືອ ທາງພາກເໜືອຄັບ. ແສພະຄູຄົນດັງ ຈັງຫວັດລຳພູນຄັບ ທາງພາກເໜືອ. ພະຄູຄົນດັງທາງຈັງຫວັດລຳພູນ ອັດຄລິບ ອັດຄລິບລັບກັບສີກາ ຂະນະທີ່ຄະນະສົງພ້ອມຕວດສອບ ຫາກຜິດຈິງຕ້ອງສຶກ. ສ່ວນເລື່ອງຍັກຍອກເງິນວັດຢູ່ໃນຂັ້ນຕອນຂອງກົດໝາຍ. ມັນຄືແລ້ວບໍ່ເປັນ ມັນຄືຫຼາຍວັດແທ້ເນາະ ບາດນີ້ເນາະ. ເປັນຂ່າວ ເປັນຂ່າວ ເອົາມາເວົ້າສູ່ກັນຟັງ. ນັ້ນຄືດ່ວນຂອງໄທລັດເດລີນິວຄັບ. ເດລີນິວວ່າຈັ່ງໃດ ໄປຟັງພ້ອມກັນໜ້າໜຶ່ງ. ເດລີນິວຈາກໄທລັດ ຍົກຍ້າຍໆມາທາງເດລີນິວຄັບ. ເດລີນິວໜ້າໜຶ່ງວ່າຈັ່ງຊີ້ ແມ່ຕູ້ ພູມທຳ ລັດຖະມົນຕີ ຮອງນາຍົກ ຮອງນາຍົກລັດຖະມົນຕີຄັບ ຖົກຍຸຕິສຶກສອງປະເທດ ຂະເໝນເມີນໄທຄັບ ຂະເໝນເມີນໄທ ໂຍນສານໂລກຕັດສິນ ເລັ່ງຕັ້ງສະເພາະກິດແກ້ປົມຊາຍແດນ ບໍ່ຈົບປິດດ່ານ. ແພທອງທານ ນາຍົກລັດຖະມົນຕີ ຮຽກລັດຖະມົນຕີວ່າການກະຊວງຕ່າງປະເທດ ມາເວົ້າ ມາຄຸຍ ມາປຶກສາຫາລືກັນຄັບ. ນີ້ຄືໜ້າໜຶ່ງເດລີນິວເຊົ້າມື້ນີ້ວ່າຈັ່ງຊັ້ນ. ສູ້ຄະດີເງິນທອນວັດໂຊ ອະດີດພະພົມເມທີກັບໄທຄັບ ບິນໄປກົບດານເຢຍລະມັນປະມານ 7 ປີ ລໍສານພິພາກສາ ໂລ້ຂໍມອບໂຕຄັບ. ໄດ້ຮັບປະກັນຮຽບຮ້ອຍ. ຢັນປັບ ຄລມ ເພື່ອໄທ ຂໍມະຫາດໄທຄືນຄັບ. ຍົກພະລັງງານແລກປ່ຽນເພີ່ມພູນ ໂຍນນາຍົກຟັນທົງ 68 ເຖິງ 19 ປີ ແກ້ງຄອນເຊັນເຕີ ກອງຮ້ອຍປອຍເປດ ແສບຕົ້ມຕຸນ ດາລາດັງ ຊາລອດ ສູນເງິນ 4 ລ້ານ. ເປັນຂ່າວເປີດສູນເຝົ້າລະມັດລະວັງສະກັດສານໜູ ແມ່ນ້ຳສາຍ ແມ່ນ້ຳກົກ ແມ່ນ້ຳໂຂງ ວັດເກນຄຸນນະພາບ ສ້າງທີ່ດັກຕະກອນຄັບ. ເປັນຂ່າວ ມື້ວານວອລເລສາວໄທສູ້ສຸດລິດ ເສຍດາຍຄັບ ແພ້. ມື້ວານຫຼາຍຄົນເບິ່ງຖ່າຍທອດສົດ ເປັນຂ່າວວົງການກິລາຄັບ. ນອກຈາກນັ້ນກໍຍັງອີກຫຼາຍກຣອບຫຼາຍຂ່າວ ຜຸດສູນເຝົ້າລະມັດລະວັງສະກັດສານໜູໃນສາມແມ່ນ້ຳ ລຸຍວັດເກນຄຸນນະພາບ ສ້າງລະບົບດັກຕະກອນ. ກລມນ ປປຊ ລຸຍວິນລາສະໝຸຍອີກຮອບໜຶ່ງ ອະນຸຍາດແຄ່ທີ່ຢູ່ ແອເປີດຮັບແຂກ ໂກຍຄືນລະ 50,000 ຂາຍ 17 ລ້ານ 9 ແສນຄັບ. ເປັນຂ່າວເພີ່ມພູນ ບອກວ່າຢ່າຜະຫວາປັບ ຄລມ. ຖ້າໃຫ້ນາຍົກຟັນທົງແຄ່ສົ່ງສິກ ພູມໃຈໄທຮັບຮູ້ ປະມານນັ້ນ. ນີ້ຄືໜ້າໜຶ່ງຂອງເດລີນິວວ່າຈັ່ງຊັ້ນ. ອະດີດພະພົມເມທີກັບໄທສູ້ເງິນທອນວັດ ມະຫາກາບໜີ 7 ປີ ລີ້ໄພຊຸກເຢຍລະມະນີຄັບ ຈົນສານພິພາກສາມອບໂຕ ແລະກໍໄດ້ປະກັນ. ນີ້ຄືຂ່າວຄາວຕ່າງໆ. ກຳປູເຈຍລົ້ມໂຕະເຈລະຈາ ລັ້ນສູ້ສານໂລກ ບໍ່ຖອຍສີ່ພື້ນທີ່ຂັດແຍ່ງ ຖະແຫຼງຊັດ ຄຸຍ JBC ປະເດັນອື່ນ ພູມທຳຫຶມ ປິດດ່ານ ຖົກ ສມຊ ຄັບ. ເປັນຂ່າວຄາວ ອັນໃດດີມີປະໂຫຍດ ນຳໄປຄິດນຳໄປໃຊ້, ອັນໃດບໍ່ດີ ຢ່າເອົາໄປໄວ້ໃນເຈົ້າຂອງ ປວດຫົວຄັບ. ເອີ້ນວ່າປວດຫົວລະ. ເພາະສະນັ້ນ ອັນໃດບໍ່ດີເອົາໄປຖິ້ມລົງແມ່ນ້ຳໂຂງ ຈະເຊົາປວດຫົວ ຈະໄດ້ບໍ່ຄິດມາກ ລາກຜົມເນົ່າ ດ້ວຍຄວາມສະບາຍໃຈ. ນີ້ຄືອາຫານສະໝອງຍາມມື້ເຊົ້າ ເອົາມາເວົ້າສູ່ກັນຟັງ. ພັກໜ້ອຍໜຶ່ງ ດຽວກັບມາພໍ້ກັນໃນຍົກຕໍ່ໄປ ຍົກທີສອງຄັບ. ຄິດທອງໃຫ້ໄດ້ທອງ ຄິດເງິນໃຫ້ໄດ້ເງິນ. ຄຸນກຳລັງຮັບຟັງອາຫານສະໝອງຍາມເຊົ້າ ລິມຝັ່ງໂຂງ ກັບລາຍການ ເອີ້ນໃຫ້ລຸກ ປຸກໃຫ້ຕື່ນ. ເອີ້ນໃຫ້ລຸກ ປຸກໃຫ້ຕື່ນ ຢູ່ນະຄັບ ຢູ່ນະຄັບ ຢູ່ນະຄັບ. ລວຍ ຂໍໃຫ້ລວຍ ຂໍໃຫ້ລວຍ ຂໍໃຫ້ລວຍ. ເກີດເປັນຜູ້ຍິງນີ້ແສນລຳບາກໃຈຈິງໆນະເທີ. ອ້າວ ທຳໄມລະເທີ? ກໍຢ່າງທີ່ฉัນເປັນຢູ່ດຽວນີ້ແຫຼະ ປວດທ້ອງນ້ອຍ ປວດບັ້ນເອວ ທໍລະມານຈິງໆ. ຊື້ກາໂນ່ໜ່ອຍຄ່ະ. ຊື້ກາໂນ່ນະຄັບ. ຊື້ກາໂນ່ນະຄ່ະ. ຈະຕ້ອງຣີບໄປຊື້ມາແລ້ວລະ. ກາໂນ່ ຈຳຊື່ ກາໂນ່ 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 ຄົນລຸ້ນໃໝ່ໃຊ້ກາໂນ່. ຢານ້ຳວ່ານຊັກມົດລູກກາໂນ່ ຈັດຈຳໜ່າຍໂດຍບໍລິສັດເວດຊະພັນ ຢາກາໂນ່ ປັອກຊອບຕີ້ ເຄື່ອງໝາຍການຄ້າຕາມືຮັບຫຼຽນທອງ. ຍົກສຸດທ້າຍ ຢາປັອກກ່ອງສີຂຽວ ຕາມືຮັບຫຼຽນທອງ ໃຊ້ບັນເທົາອາການປວດເມື່ອຍຕາມກ້າມເນື້ອ ເຄັດ ຂັດ ຍອກ. ຢາປັອກ ນ້ຳມັນຢາປັອກກ່ອງສີຂຽວ ຕາມືຮັບຫຼຽນທອງ ບັນເທົາອາການປວດເມື່ອຍ ເຄັດ ຂັດ ຍອກ ມີຈຳໜ່າຍຕາມຮ້ານຂາຍຢາທົ່ວໄປ. ໂຣກລິດສີດຸມທວານໜັກເປັນແລ້ວທໍລະມານ ເລີ່ມຕົ້ນຈາກມີອາການຄັນບໍລິເວນຂອບຮູທວານ ແລະ ມີອາການປວດຖ່ວງທວານໜັກ. ຖ້າປ່ອຍໄວ້ນານ ອາດມີແຜເປັນຮູບກລີບມະເຟືອງ ແລະ ເປັນໜໍ່ຄ້າຍເດືອຍໄກ່ ມີເລືອດໄຫຼຊຶມ. ຖ້າເປັນມາກ ຈະຖ່າຍອອກມາເປັນເລືອດ. ສາມກົກມາແລ້ວ. ຢາເມັດບັນເທົາລິດສີດຸມທວານໜັກຕາສາມກົກ. ຢາເມັດບັນເທົາລິດສີດຸມທວານໜັກ ສາມກົກຣາມ 500 ຊະນິດແຄບຊູນ ຈັດຈຳໜ່າຍໂດຍບໍລິສັດເວດຊະພັນ ຢາກາໂນ່ ປັອກຊອບຕີ້ ຈຳກັດ ເຄື່ອງໝາຍການຄ້າຕາມືຮັບຫຼຽນທອງ ກ່ອງລະ 350 ບາດ ມີຈຳໜ່າຍຕາມຮ້ານຂາຍຢາຊັ້ນນຳທົ່ວໄປ. ລູກແອວ ລູກໄຫ້ ເປັນໄຂ້ໄປຫາໝໍ. ໂອ້ຍ ຊ່ວຍດ້ວຍ ຊ່ວຍດ້ວຍ ຊ່ວຍໜ່ອຍຄຸນໝໍ. ໄປຄລີນິກນາຍແພດຈາມິກອນ ຫຼືວ່າໝໍດອດໃຈດີ ຕັ້ງຢູ່ຕົງຂ້າມຕະຫຼາດສົດສີຊຽງໃໝ່ ໄປມາຫາງ່າຍ ຕວດຮັກສາໂລກທົ່ວໄປ ເດັກ ຜູ້ໃຫຍ່ ຜູ້ສູງອາຍຸ ຄວາມດັນ ເບົາຫວານ ຕວດນ້ຳຕານໃນເລືອດ ໂລກທາງເດີນອາຫານ ທາງເດີນຫາຍໃຈ ປວດກ້າມເນື້ອ ຂໍ້ກະດູກເສື່ອມ ມີວິຕາມິນ ບຳລຸງຜິວ ບຳລຸງຮ່າງກາຍ ບໍລິການສົ່ງຕວດເອັກຊະເຣຄອມພິວເຕີ ຕວດຄື້ນແມ່ເຫຼັກໄຟຟ້າ ໄປຄລີນິກນາຍແພດຈາມິກອນ ຢູ່ຕົງຂ້າມໜ້າຕະຫຼາດສີຊຽງໃໝ່ ຕວດດີ ມີມາດຕະຖານ ບໍລິການເໝືອນຍາດພີ່ນ້ອງ ເປີດບໍລິການຊຸມື້ ຕ້ອງໄປຫາໝໍດອດໃຈດີ ສອບຖາມໄດ້ 0848877586 0943575599. ຈຶ່ງຍອມຖອດແຫວນທີ່ແມ່ເຄີຍສວມນິ້ວໃຫ້. ໝັ້ນແຟນດ້ວຍແຫວນແມ່ ເພາະເປັນຄຳແທ້ໆ 100% ມີໃບຮັບປະກັນຈາກຮ້ານກອງແພງຄຳຜິວ ນະຄອນຫຼວງວຽງຈັນ. ແມ່ນແລ້ວ ຄັນໄດ້ຄຳຈາກຮ້ານຂາຍຄຳກອງແພງຄຳຜິວ, ບໍ່ວ່າສ້ອຍຄໍຄຳ, ສ້ອຍແຂນ, ແຫວນ, ຕຸ້ມຫູ, ຮູບປະພັນທຸກຊະນິດ, ລວດລາຍງາມໆ, ຫຼາກຫຼາຍທຸກທ່ານໝັ້ນໃຈ 100%. ຢູ່ຕະຫຼາດເຊົ້າ ມ.2 ຊັ້ນ 2 ຫ້ອງ 36 ໜ້າລິບ. ຮ້ານຂາຍຄຳກອງແພງຄຳຜິວ, ຮ້ານຂາຍຄຳກອງແພງຄຳຜິວ ຍັງຮັບຊື້ຂາຍແລກປ່ຽນຄຳໄດ້ລາຄາສູງຖືກໃຈ. ນອກຈາກນັ້ນຍັງຮັບອອກແບບຄຳ, ຕີຄຳຕາມແບບຕາມສັ່ງທີ່ລູກຄ້າຕ້ອງການ. ຮ້ານຂາຍຄຳກອງແພງຄຳຜິວ ມີເຄື່ອງກວດເຊັກຄຳທີ່ມາດຕະຖານ, ຄຳທຸກເສັ້ນຈຶ່ງຜ່ານການກວດສອບ, ລູກຄ້າໝັ້ນໃຈ. ຢາກໄດ້ຄຳແລກປ່ຽນຄຳ ໄປຮ້ານກອງແພງຄຳຜິວ ແລ້ວຈະບໍ່ຜິດຫວັງ. ຢູ່ຕະຫຼາດເຊົ້າ ມ.2 ຊັ້ນ 2 ຫ້ອງ 36 ໜ້າລິບ ເຫັນງ່າຍ. ສອບຖາມປຶກສາໄດ້ 021214654 55509012. ພໍ່ກອງແພງ ແມ່ຄຳຜິວ ຮັບຮອງຄຸນນະພາບກັບຄຳທຸກເສັ້ນເດີເຈົ້າ. ເພື່ອນແທ້ຊາວສວນຢາງມາແລ້ວ ນາໂນພລັສ ຢາທາໜ້າຢາງສູດສອງພະລັງ. ພະລັງທີໜຶ່ງ ທຳໃຫ້ໜ້າຢາງນິ້ມ ໜ້າຢາງໄມ່ດຳ ໄມ່ຕາຍໜຶ້ງ. ພະລັງທີສອງ ທຳໃຫ້ນ້ຳຢາງອອກເຍອະ ອອກຫຼາຍມີດ ນ້ຳຢາງນ້ຳໜັກດີ. ນາໂນພລັສ ຂະໜາດ 1 ລິດ ທາຕົ້ນຢາງໄດ້ມາກກວ່າ 2,000 ຕົ້ນ. ນາໂນພລັສ ເໝາະສຳລັບຢາງອາຍຸ 10 ເຖິງ 18 ປີ. ສຳລັບຢາງໃຫຍ່ອາຍຸມາກກວ່າ 18 ປີ ໃຊ້ບິກຊັນ. ລະວັງຂອງປອມ ແລະ ຂອງຮຽນແບບ. ຂອງແທ້ຕ້ອງຊື່ນາໂນພລັສ ຂອງແທ້ຕ້ອງມີຕຣາ ສ.ສະຫວັດດີ 1998. ນາໂນພລັສ ແລະ ບິກຊັນ ຫາຊື້ໄດ້ທີ່ຮ້ານວິລິດຢາງພາລາ ອຳເພີບ້ານຜື ຈັງຫວັດອຸດອນທານີ, ຮ້ານສັງຄົມການກະເສດ ອຳເພີສັງຄົມ ຈັງຫວັດໜອງຄາຍ ແລະ ຮ້ານເຄມີກະເສດຊັ້ນນຳໃກ້ບ້ານທ່ານ. ສູດເດັດນາໂນພລັສ ໃຊ້ແລ້ວນ້ຳຢາງເຍອະ ນ້ຳຢາງນ້ຳໜັກດີ. บ้านดิฉันไฟไหม้ แต่ยังไม่ได้รับค่าสินไหมทดแทน จะทำยังไงดี? รถผมถูกชน แต่ประกันไม่รับผิดชอบ จะร้องเรียนได้ที่ไหน? ผมทำประกันชีวิต แต่เบิกค่ารักษาพยาบาลได้ไม่เต็มวงเงิน ใครให้คำตอบได้บ้าง? หากคุณไม่ได้รับความเป็นธรรมเรื่องการประกันภัย ได้รับค่าสินไหมทดแทนล่าช้า ไม่ครบถ้วน หรือโดนปฏิเสธการชดเชยค่าสินไหม แจ้งได้ที่ศูนย์รับเรื่องร้องเรียนสายด่วนประกันภัย โทร 1186 สำนักงานคณะกรรมการกำกับและส่งเสริมการประกอบธุรกิจประกันภัย ຄປພ. ນັ້ນແຫຼະຄັບ ສາຍດ່ວນ ຄປພ 1186 ແຈ້ງໄດ້ ໄປປຶກສາໄດ້ຄັບ ສາຍດ່ວນ ຄປພ 1186 ບໍ່ຄັກໃຈ ໂທລະສັບໄປສຳນັກງານທາງຈັງຫວັດໜອງຄາຍຄັບ. ສຳນັກງານ ຄປພ ສາຍດ່ວນ ຄປພ 1186 ຢູ່ສາລາກາງ ຊັ້ນ 2 ຕຶກດ້ານຫຼັງຂອງສາລາກາງຈັງຫວັດໜອງຄາຍ. ພີ່ນ້ອງເຂົ້າໄປບັນໄດຊ່ວງກາງຕຶກຄັບ ບັນໄດຊ່ວງກາງຕຶກ ຍ່າງຂຶ້ນໄປຊັ້ນ 2 ເບິ່ງທາງຊ້າຍມື ເທີເລີໂລດ ຄປພ ຄປພ ຄັບ ໂຕໃຫຍ່. ພີ່ນ້ອງຍ່າງເຂົ້າໄປໃນສຳນັກງານ ໃນຫ້ອງເພິ່ນ ໃນເວລາລາຊະການຄັບ ປຶກສາໄດ້ໃນເວລາລາຊະການ ຫຼືວ່າບໍ່ຄັກໃຈ ບໍ່ມີເວລາກໍໂທສາຍດ່ວນ ຄປພ 1186 ດ້ວຍຄວາມເປັນຫ່ວງຄັບ ຢ້ານພີ່ນ້ອງຖືກຕົ້ມຖືກຕົວະ ປຶກສາກັນລ່າຊ້າ. ໂອ້ ຫຼາຍປະເດັນຫຼາຍບັນຫາຄັບ ຫຼາຍປະເດັນຫຼາຍບັນຫາກ່ຽວກັບການປະກັນໄພ ແຕ່ລະບໍລິສັດຕ່າງໆຈະບໍ່ຄືກັນ. ເພາະສະນັ້ນປຶກສາ ຖ້າມີບັນຫາດ້ານການປະກັນໄພ ທຸກຢ່າງທຸກແນວທີ່ພີ່ນ້ອງເຮັດປະກັນ ສາຍດ່ວນ ຄປພ 1186 ມີໄວ້ໃຫ້ພີ່ນ້ອງໄດ້ປຶກສາ ໄດ້ຄຸຍ ໄດ້ຮູ້ຈັກທາງອອກການແກ້ໄຂແກ້ບັນຫາຄັບ. ຢ່າມອງຂ້າມໂດຍເດັດຂາດ ສາຍດ່ວນ ຄປພ 1186 ມາຊ່ອຍພີ່ນ້ອງແລ້ວຄັບ. ເວົ້າແຄ່ນີ້ເຂົ້າໃຈ. ຢາກເຮັດປະກັນໄພອຸບັດຕິເຫດສ່ວນບຸກຄົນໄວ້ ໄປສະນີກໍໄດ້ 200 ບາດຕໍ່ປີ ຄ່າຄຸ້ມຄອງ 100,000 ບາດຄັບ. ເອົາລະຄັບ ຖ້າພີ່ນ້ອງມີຂ່າວດ່ວນແຈ້ງກັນເຂົ້າມາ 0816016232 ຢາກໄດ້ເບີໂທລະສັບອູດເນື້ອສົດທາງໂຄ້ງ ບ້ານພັດພ້າວຂອງເສຍວຸດ ສັ່ງເນື້ອໄປງານດອງງານແຕ່ງ ເນື້ອງົວນ້ອຍຄັບ. ເບີໂທລະສັບອູດເນື້ອສົດເບີນີ້ໂລດ 0953295764 ຄັບ 0953295764 ອູດເນື້ອສົດທາງໂຄ້ງບ້ານພັດພ້າວ. ແຕ່ວ່າຢາກສຳລອງໂຕະສວນອາຫານຄົບວົງຈອນ ອອນຊອນ ບ້ານຄາເຟ້ ບ້ານໂຄກໜອງແວງ ກັບເຈ້ລັກກີ້ຜູ້ຈັດການໃຫຍ່ ມີຄາຣາໂອເກະໃຫ້ຮ້ອງ ມີຊຸດຮຳໂບກໃຫ້ໃສ່ ສະໄຕເກົາຫຼີຄັບ. ດ້ານໜ້າກໍງາມ ດ້ານຫຼັງກໍສວຍ ເປັນຊຸມເປັນຊຸມ ຄຸຍວຽກຄຸຍການຄຸຍງານ ສະຫຼອງວັນເກີດ ມີຄາຣາໂອເກະໃຫ້ຮ້ອງ. ເບີໂທລະສັບເບີນີ້ຄັບ ສຳລອງໂຕະ ສຳລອງໂຕະໄດ້ ພີ່ນ້ອງວຽງຈັນກໍມາໃຊ້ບໍລິການກັນໄດ້. ອອນຊອນບ້ານຄາເຟ້ ບ້ານໂຄກໜອງແວງ ກຳລັງໄດ້ຮັບຄວາມນິຍົມຢ່າງສູງ ຜູ້ໃດກໍຮູ້ ຜູ້ໃດກໍຮູ້ຄັບ. ຫຼານນ້ອຍໄປສະຫຼອງວັນເກີດພໍ່ແມ່ ພາໄປກໍໄປໃສ ໄປອອນຊອນບ້ານຄາເຟ້ເດີ ຄຸນພໍ່ຄຸນແມ່ເດີ ເພິ່ນວ່າ. ໂອ້ຍ ພໍ່ກັບແມ່ໄດ້ພາໄປແລ້ວຄັບ ອອນຊອນບ້ານຄາເຟ້ ເບີໂທເບີນີ້ ເບີໂທເບີນີ້ຄັບ 082-457-1145 082-457-1145 ເປີດຕັ້ງແຕ່ 9 ໂມງເຊົ້າ ຫາ 4 ທຸ່ມ ຊຸມື້ ຊຸມື້ ສະຫຼອງວັນເກີດ ສະຫຼອງຕຳແໜ່ງ ມີຄາຣາໂອເກະໃຫ້ຮ້ອງພ້ອມ. ຢ່າລືມ ອອນຊອນບ້ານຄາເຟ້ ສວນອາຫານຄົບວົງຈອນ. ຖ້າຍາມມັນຮ້ອນ ມີສວນນ້ຳໃຫ້ລູກໃຫ້ຫຼານໄດ້ອາບໄດ້ຫຼິ້ນພ້ອມອີກຕ່າງຫາກ. ອອນຊອນບ້ານຄາເຟ້ ບ້ານໂຄກໜອງແວງ ເລີຍບ້ານໂນນສະຫງ່າໄປ ພີ່ນ້ອງຮູ້ຈັກດີປານຫຍັງລະຄັບ. ຖ້າໄປໃຊ້ບໍລິການຄລີນິກນາຍແພດຈາມິກອນ ຄຸນໝໍດອດໃຈດີ ໂທຈອງຄິວໄດ້ 083-676-9581 083-676-9581. ແຕ່ວ່າຄັນພີ່ນ້ອງຢາກໄດ້ນາໂນພັດ ວິກຊັນ ພີ່ນ້ອງຄົນສວນຢາງຮູ້ຈັກດີປານຫຍັງ ພີ່ນ້ອງຄົນສວນຢາງຮູ້ຈັກດີປານຫຍັງຄັບ. ນາໂນພັດກັບວິກຊັນ ຊື້ນາໂນພັດໜຶ່ງຂວດ ແຖມເຄື່ອງດື່ມໜຶ່ງຂວດ, ຊື້ວິກຊັນໜຶ່ງຂວດກໍແຖມເຄື່ອງດື່ມໜຶ່ງຂວດ, ຊື້ 100 ຂວດ ແຖມເຄື່ອງດື່ມເປັນຮ້ອຍ. ໄປໃຊ້ບໍລິການກໍໄດ້ ຕົວແທນຈຳໜ່າຍ ທາງບ້ານປ່າສັກເໜືອ ທາງມາທາງບ້ານໝໍ້ ຮ້ານດາວແດງການກະເສດກໍເປັນຕົວແທນຈຳໜ່າຍ, ທາງໃນຕະຫຼາດ ຮ້ານແຕ້ການກະເສດ ແຕ້ອຽມເຮັງກໍເປັນຕົວແທນຈຳໜ່າຍ. ຊື້ປຸບແຖມເຄື່ອງດື່ມປັບ, ຊື້ຫຼາຍແຖມຫຼາຍຄັບ. ຢ່າງລະຂວດ ຊື້ນາໂນພັດໜຶ່ງຂວດກໍແຖມເຄື່ອງດື່ມໜຶ່ງຂວດ, ຊື້ 1000 ຂວດກໍແຖມເຄື່ອງດື່ມ 1000 ຂວດ. ໄດ້ໃສ່ລົດກະບະ ໄດ້ໃສ່ສາມລໍ້ແກ່ກັບບ້ານພຸ້ນແຫຼະ. ບໍ່ທຳມະດາເດ້. ນີ້ຄືຄືນກຳໄລໃຫ້ກັບລູກຄ້າຈາກນາໂນພັດ ວິກຊັນ ຂ່າວດີ ສັງຄົມ ຮ້ານສັງຄົມການກະເສດ ອຳເພີບ້ານຜື, ຮ້ານວິລິດຢາງພາລາ ອຳເພີບ້ານຜື. ສຳລັບພີ່ນ້ອງຄົນສວນຢາງ ໃຊ້ນາໂນພັດ ວິກຊັນ ໜ້າຢາງນິ້ມ ກຣີດງ່າຍ, ນ້ຳຢາງໄຫຼອອກມາຫຼາຍ ໄດ້ນ້ຳໜັກ ຂາຍໄດ້ລາຄາຄັບ. ລາຄາຢາງມື້ນີ້ ມື້ວານນີ້ ເລີ່ມຂະຫຍັບຂຶ້ນ ເລີ່ມສູງຂຶ້ນອີກແລ້ວຄັບ. ດຽວກໍຂຶ້ນ ດຽວກໍລົງ ດຽວກໍຂຶ້ນ ດຽວກໍລົງຢູ່ນີ້ລະຄັບ. ນີ້ຄືຢາງພາລາ ນ້ຳຢາງພາລາວັນນີ້ ຂີ້ຢາງກໍ ຢາງກ້ອນຖ້ວຍພ້ອມ. ມື້ວານກໍສູງຂຶ້ນໜ້ອຍໜຶ່ງ ບໍ່ຫຼາຍຄັບ ປະມານນັ້ນ. ເອົາມາເວົ້າສູ່ກັນຟັງ ດຽວລາຍລະອຽດແຈ້ງໃຫ້ຊາບໃນຊ່ວງຕໍ່ໄປ. ຖ້າພີ່ນ້ອງມີຂ່າວດ່ວນແຈ້ງກັນເຂົ້າມາຄັບ. ງານບຸນງານການກຸສົນ ກອງທີໜຶ່ງ ຢາກຮ່ວມສ້າງລານທຳຫຼວງພໍ່ພະໃສ ຫຼວງພໍ່ອອງເຕີ ຢູ່ໃນດອນປ່າເປື່ອຍ ມາໄດ້ ພໍ່ຕູ້ແມ່ໃຫຍ່ ມາເຮັດບຸນນຳກັນ ຈະໄດ້ບຸນໄດ້ກຸສົນຕໍ່ອາຍຸນຳກັນ ສ້າງສະພານບຸນຕໍ່ອາຍຸທາງດອນປ່າເປື່ອຍນຳກັນ. ຢາກຮ່ວມສ້າງບຸນກອງໃຫຍ່ໄປທາງບ້ານດອນຂະໜູນ ອບຕ ສາຍຢູທູບບ້ານດອນຂະໜູນ ແມ່ຄູວັນບ້ານດອນຂະໜູນ ພ້ອມຕ້ອນຮັບພີ່ນ້ອງ 100 ບາດ 1000 ບາດ ຕາມກຳລັງສັດທາຄັບ ເພື່ອຈະໄດ້ເປັນປັດໄຈງົບປະມານໃນການເທພື້ນຄອນກຣີດເສີມເຫຼັກລອບເມນເຜົາສົບບ້ານດອນຂະໜູນ ຕຳບົນດ່ານສີສຸກ ອຳເພີໂພນຕາກ. ບ້ານດອນຂະໜູນກໍທາງໄປວັດຖ້ຳຮ້ານນັ້ນລະຄັບ. ໝູ່ບ້ານທາງໄປຂຶ້ນວັດຖ້ຳຮ້ານ. ເວົ້າແຄ່ນີ້ພີ່ນ້ອງຮູ້ຈັກດີປານຫຍັງ ໃຊ້ບໍລິການກໍໄດ້ ຫຼືວ່າຈະແວະມາທາງ 96.5 ກໍໄດ້ຄືກັນ. ຕ້ອນຮັບພີ່ນ້ອງເບິດສູ່ຄົນ ບຸນແຕ່ລະກອງແຕ່ລະກອງຄັບ. ນອກຈາກນັ້ນ ວັນທີ 18 ຕັ້ງຜ້າປ່າ 19 ທອດຜ້າປ່າ ຢູ່ທາງວັດປ່າພູກະແຕ ກັບທ່ານພະອາຈານບົວລຽນ. ຢ່າລືມບອກຕໍ່ໆກັນໄປ ພີ່ນ້ອງໄປເອົາບຸນນຳກັນ ຕໍ່ຍອດຜ້າປ່ານຳກັນ ເພື່ອສ້າງກຳແພງແກ້ວ ຊຸ້ມປະຕູອຸໂບສົດ ວັດປ່າພູກະແຕ ບ້ານໂຄກບຸນສະໜອງ ຕຳບົນໂພນທອງ ອຳເພີໂພນຕາກ. 18 ຕັ້ງກອງຜ້າປ່າເບິດມື້ 19 ສັນພັດຕາຫານເຊົ້າລຽບຮ້ອຍ ພິທີທອດຜ້າປ່າ ໄປຕໍ່ຍອດຜ້າປ່ານຳກັນຄັບ. ລູກເຂີຍຫຼ້າກໍຈະໄປຄືກັນ ລູກເຂີຍຫຼ້າກໍຈະໄປຄືກັນ ໄປວັດປ່າພູກະແຕຄັບ. ແຈ້ງໃຫ້ຊາບ ໄປເບິ່ງຕົ້ນໝາກໝໍ້ ໄປເບິ່ງຕົ້ນໝາກໝໍ້ທີ່ເສຍສັນຍາ ບຸນເລີດ ເຈ້ນັດ ບຸນເລີດ ເພິ່ນໄປຕຽມພ້ອມ ເພື່ອຈະຍົກຕົ້ນໝາກໝໍ້ມາປູກທາງດອນປ່າເປື່ອຍ ເປັນສັນຍະລັກ. ຕົ້ນໝາກໝໍ້ງາມສ່ຳໃດ ດອກສວຍສ່ຳໃດ ຫອມຫຼືບໍ່ຫອມ ເປັນຢາສະໝຸນໄພແບບໃດ ກໍລອງເບິ່ງໃນກູເກີນ ລອງເບິ່ງຕົ້ນໝາກໝໍ້ເດີພີ່ນ້ອງເດີ. ລອງພິມວ່າຕົ້ນໝາກໝໍ້ ແຄ່ນັ້ນລະຄັບ ຈະໄດ້ຮູ້ຈັກວ່າເປັນຕົ້ນໄມ້ທີ່ຫຼາຍຄົນສະແຫວງຫາ. ນີ້ໄປເກີດຢູ່ທາງວັດປ່າພູກະແຕ ພີ່ນ້ອງໄປເຮັດບຸນວັດປ່າພູກະແຕ ກໍຍ່າງໄປເບິ່ງຕົ້ນໝາກໝໍ້ເປັນຕົ້ນຈັ່ງໃດ ພີ່ນ້ອງຈະໄດ້ຮູ້ ຈະໄດ້ເຫັນນຳກັນ. ອະນຸໂມທະນາສາທຸລ່ວງໜ້າ. ນັ້ນຄື ບຸນກອງທີ 3 ເຊົ້າມື້ນີ້ເອົາມາຝາກ. ຖ້າພີ່ນ້ອງມີຂ່າວດ່ວນແຈ້ງກັນມາຄັບ, ຢາກສອບຢາກຖາມທຸກປະເດັນທຸກບັນຫາ 081 ແກ້ໄຂ 081 601 6232 ຄັບ. ເອົາລະຄັບ, ຊ່ວງກຳລັງຖ້າທຸກສຽງທຸກສາຍໄປທາງຈັງຫວັດໜອງຄາຍ. ມື້ວານສາຍຂ່າວກໍຈັບເຫຼັກລາຍງານກັນເຂົ້າມາ ມີຫຍັງແດ່? ນອກຈາກລັດຖະມົນຕີວ່າການກະຊວງຄົມມະນາຄົມມາຢ້ຽມມາຢາມ ມາໜອງຄາຍຄັບ, ມາໜອງຄາຍ ມາເບິ່ງສະຖານທີ່ຕ່າງໆ ໂດຍສະເພາະຖະໜົນສາຍໜອງສອງຫ້ອງ ສີຊຽງໃໝ່ ນີ້ສັ່ງຂະຫຍາຍຖະໜົນໃຫ້ສົມບູນແບບຄັບ, ໃຫ້ສົມບູນແບບ ເປັນຖະໜົນສາຍເສດຖະກິດ ເປັນຖະໜົນສາຍໄປຈົນຮອດພຸ້ນຄັບ, ຮອດພຸ້ນແລ້ວ ທາງຊຽງຄານພຸ້ນແຫຼະເນາະ. ເອີ້ນວ່າຖະໜົນສາຍເສດຖະກິດລິມຝັ່ງໂຂງ, ຖະໜົນລຽບຝັ່ງໂຂງ, ຖະໜົນແຫຼ່ງທ່ອງທ່ຽວລິມຝັ່ງໂຂງ, ບັນຍາກາດທຳມະຊາດ ຕ້ອງໃຫ້ໄດ້ມາດຕະຖານ. ຫົວໜ້າກ້ອງນີ້ ຫ້ວຍ ຍິ້ມເປີຍຍິ້ມເປີຍແລ້ວຄັບ. ຕໍ່ໄປກໍຜ່ານໄປຮອດສັງຄົມ ໄປຮອດຊຽງຄານພຸ້ນລະ. ນີ້ຄືການພັດທະນາປະເທດ, ລະບົບການຄົມມະນາຄົມ. ລັດຖະມົນຕີວ່າການກະຊວງຄົມມະນາຄົມຄັບ, ເພິ່ນໄດ້ມາຢ້ຽມມາຢາມພີ່ນ້ອງທາງພົມວິໄສ, ພີ່ນ້ອງທາງທ່າບໍ່ ໃຫ້ການຕ້ອນຮັບມື້ວານນີ້ຄັບ. ເປັນຂ່າວເອົາມາເວົ້າສູ່ກັນຟັງ, ຊ້າງຢຽບນາ ພະຍາຢຽບເມືອງ ເພິ່ນວ່າປະມານນັ້ນ. ນອກຈາກນັ້ນຄັບ ຍັງອີກຫຼາຍກອບຫຼາຍຂ່າວທີ່ໜ້າສົນໃຈ. ດ້ວຍຄວາມປາດຖະໜາດີກັບກາໂນປອກ ສະບູຊອບຕີ້ ຢາຖ່າຍພະຍາດໄວໂຊນິກສາມກົກ. ຖ້າພີ່ນ້ອງມີຂ່າວດ່ວນແຈ້ງມາໄດ້ 081 601 6232 ຄັບ. ຂໍອະນຸຍາດເດີນທາງຕໍ່ ຂໍອະນຸຍາດເດີນທາງຕໍ່ຄັບ. ອອກລາຍການແລ້ວ ລູກຄືຫຼາຍຈະເດີນທາງເຂົ້າສູ່ຈັງຫວັດໜອງຄາຍ, ໄປໜອງຄາຍຄັບ ມື້ນີ້ ໄປຢູ່ພໍປານນັ້ນແຫຼະພີ່ນ້ອງເອີຍ. ນີ້ຄືພາລະກິດໜ້າທີ່ຄັບ. ເອົາ ລູກຫຼານໄປຮຽນໜັງສືຕ່າງອຳເພີຕ່າງຈັງຫວັດ ຢູ່ຫໍພັກ, ຫໍພັກໃນໂຮງຮຽນ, ຫໍພັກ ບ້ານພັກຕ່າງໆ, ການດັງຟືນດັງໄຟ, ການຕົ້ມຫຸງເຂົ້າ, ອາຫານການກິນເດີລູກຫຼານ ໃຫ້ລະມັດລະວັງຄັບ. ພີ່ນ້ອງບ້ານເຮົາເຈົ້າ ຂ້ອຍບອກລູກບອກຫຼານຈັກໜ່ອຍ, ຢ້ານໄຟໄໝ້ຫໍພັກ, ຢ້ານໄຟໄໝ້ຫໍ ໃນການຫຸງອາຫານກິນ, ລືມປິດສະວິດໝໍ້ຫຸງເຂົ້າ, ສາລະພັດນຶກໂອສົດຄັບ. ລູກຫຼານຢູ່ນຳໝູ່ມາກ, ຄົນໝູ່ມາກ, ຜູ້ນັ້ນກໍຫຸງເຂົ້າ, ຜູ້ນີ້ກໍຫຸງເຂົ້າ, ຜູ້ນັ້ນກໍເປີດໄຟ, ຜູ້ນີ້ກໍດັງໄຟ, ຜູ້ນັ້ນກໍລີດຜ້າ, ລືມຖອດປັກ, ສາລະພັດ. ປາກົດວ່າຄູບາອາຈານ, ຄູນັກຮຽນລະທຶກ, ໄຟໄໝ້ຫໍພັກຄັບ. ໄຟໄໝ້ຫໍພັກຢູ່ໃນໂຮງຮຽນດັງທາງຈັງຫວັດນົນທະບູລີ, ຄວັນເຕັມ. ໄຟໄໝ້ຫໍພັກ, ໄຟໄໝ້ຫໍພັກ, ໜີ ຈັບເສື້ອຈັບຜ້າແລ່ນໜີກັນ ຈັກຫຍັງເປັນຫຍັງຄັບ. ໂອ້ໂຫ ບາດເນີ້ຍ ບໍ່ແມ່ນໄໝ້ຢູ່ຊັ້ນໜຶ່ງເດ້, ຕຶກຫຼາຍຊັ້ນຄັບ, ຕຶກຫຼາຍຊັ້ນ. ໂທ້ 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 ວ່າເປັນຕາຢ້ານແທ້ບາດນີ້ເນາະ. ຜູ້ໃດລືມປິດຟືນປິດໄຟ ຫຼືວ່າໄຟຟ້າລັດວົງຈອນກໍບໍ່ຮູ້ຈັກລະຄັບ. ເຈົ້າທີ່ເລັ່ງລົງພື້ນທີ່ດັບໄຟ, ແສງໄຟຄວັນກົບດຳທະມຶນຄັບ, ກຳລັງເລັ່ງຫາສາເຫດຢູ່ວ່າເກີດຈາກອີ່ຫຍັງ. ໃຊ້ເວລາປະມານ 15 ນາທີຄັບ ສາມາດດັບໄຟໄດ້. ໂອ້ຍ ໄຄແນ່ ຢ້ານຄັບ ຢ້ານ. ລົດດັບເພີງແລ່ນຈ້າລະວັນ. ເພາະສະນັ້ນ ລົດດັບເພີງບໍ່ວ່າໜ້າຝົນ ບໍ່ວ່າໜ້າຮ້ອນ ໜ້າໜາວ ຕ້ອງພ້ອມຕະຫຼອດ ທຸກເທດສະບານ ທຸກ ອບຕ ຄັບ. ນ້ຳຕ້ອງເຕັມ, ຄົນຂັບຕ້ອງພ້ອມ, ພະນັກງານດັບເພີງຕ້ອງພຽບ. ເຂົ້າເວນເຂົ້າຍາມ ບໍ່ວ່າຍາມມື້ຄືນ ຍາມມື້ເວັນ ຍາມມື້ເຊົ້າ ຢ່າໃຫ້ຂາດ, ຢ່າລົດລະກໍແລ້ວກັນ. ລົດດັບເພີງຕ້ອງນ້ຳເຕັມຖັງ, ຕ້ອງຫັນໜ້າອອກ, ພ້ອມທີ່ຈະແລ່ນຈວດ, ຢ່າຄາຖອຍຄັບ. ໄຟໄໝ້ເກີດຂຶ້ນໄດ້ທຸກວິນາທີ, ບໍ່ວ່າໄໝ້ເຮືອນ ໄໝ້ບ້ານ ໄໝ້ຫຍັງກະຢ່າລະ ໃນໂລກຍຸກປັດຈຸບັນ. ຂະໜາດຝົນຕົກຈາກໆ ໄຟກໍຍັງໄໝ້ໄດ້ເນາະ. ເອົາ ນີ້ຄືບອກກັນໄວ້ ເຕືອນໄວ້. ເຫດການນີ້ເກີດທາງຕຳບົນອ້ອມເຈັດ ອຳເພີປາກເຈັດ ຈັງຫວັດນົນທະບູລີ ມື້ວານນີ້ຄັບ ຊ່ວງ 10 ໂມງເຄິ່ງ ຍາມມື້ເຊົ້າ. ຈາກເຫດການນັ້ນມາທາງເຫດການນີ້ຄັບ. ອັນນີ້ກໍນຶກວ່າເປັນບຸນຄັບ, ນຶກວ່າສາຍບຸນ ແມ່ອອກ ແມ່ອອກເຂົ້າວັດ. ພີ່ນ້ອງເອີຍ ແມ່ອອກນີ້ກໍມີຫຼາຍແມ່ອອກເນາະ, ແມ່ອອກສາຍບຸນ ແມ່ອອກສາຍໂຈນຄັບ. ນີ້ເປັນແມ່ອອກສາຍໂຈນຊຸມື້ນີ້ຄັບ. ເພາະສະນັ້ນ ວັດແຕ່ລະວັດ ມັກກະທາຍົກວັດ ຫຼວງພີ່ຫຼວງພໍ່ເຈົ້າອາວາດ ດ້ວຍຄວາມເຄົາລົບ ກາບງາມສາມເທື່ອ ໃຫ້ລະມັດລະວັງນີ້ເດີ. ແມ່ອອກມີສອງລັກສະນະ. ໜຶ່ງ ແມ່ອອກພໍ່ອອກສາຍບຸນແທ້ ຂອງແທ້. ນີ້ອີກສາຍໜຶ່ງ ເປັນແມ່ອອກພໍ່ອອກສາຍໂຈນຄັບ. ນີ້ເປັນແມ່ອອກສາຍໂຈນ. ແມ່ອອກສາຍໂຈນເຮັດຫຍັງ? ຕີສະໜິດກັບເຈົ້າອາວາດຄັບ. ສາຍໂຈນນີ້ຄັບນີ້ ຕີສະໜິດກັບເຈົ້າອາວາດ. ເຈົ້າອາວາດກໍຕາຍໃຈຊະແລ້ວຄັບ ຍ້ອນຕີສະໜິດ ຊິເອົາຜ້າປ່າມາທອດ ຊິເອົາບຸນກະຖິນມາໃຫ້ ຊິມາເຮັດບຸນຈັ່ງຊັ້ນຈັ່ງຊີ້ ຈະມາຕັ້ງ ໂອ້ ໂຮງຖອກໂຮງທານສາລະພັດ ມາວັດຊຸມື້ຊຸມື້ ຈົນເຈົ້າອາວາດຕາຍໃຈຄັບ. ຕີສະໜິດເຈົ້າອາວາດ. ຫຼັງຈາກນັ້ນເຈົ້າອາວາດມີຜ້າປ່າມາທອດ ມາຜ້າມາທອດກໍໄປນັບເງິນຊ່ອຍ ໝາຍຄວາມວ່າ ຢາກເປັນຄົນຢູ່ໃນວັດ ຢາກເປັນມັກກະທາຍົກວັດ ຢາກເປັນກຳມະການວັດ ມາຊຸມື້ ແຕ່ງຊຸດຂາວມາຊຸມື້. ຈັກມາຄິດແນວໃດ ໃຈບໍ່ແມ່ນຄິດແບບຢ່າງອື່ນນີ້ຄັບ ບໍ່ແມ່ນສາຍບຸນ ອັນນີ້ເປັນສາຍໂຈນຄັບ. ປາກົດວ່າຫຼວງພໍ່ຈົນຕາຍໃຈ ເຈົ້າອາວາດຈົນຕາຍໃຈ ຕົ້ນເງິນຕົ້ນທອງຕ່າງໆນີ້ ຫ້ວຍ ມອບໄວ້ວາງໃຈກັບ ນີ້ລະຄັບ ແມ່ອອກສາຍໂຈນນີ້ລະ. ຂົນເຂົ້າກັບບ້ານ ຢູ່ວັດຢູ່ວາ ຢູ່ໂຮງທານກໍຂົນກັບບ້ານ. ຮອດຍາມສວຍໂອກາດ ໄດ້ນັບເງິນຜ້າປ່າກະຖິນ ຫຼອຍເງິນ ສວຍໂອກາດລັກເງິນເຈົ້າອາວາດໄປອອດຫຼອດເປັນແສນຄັບ ເງິນຫາຍ. ເບິ່ງໄປເບິ່ງມາແລ້ວ ໂອ້ຍ ແມ່ອອກສາຍໂຈນຕົວນີ້ ວ່າຊັ້ນວ່າ ນຶກວ່າສາຍບຸນ ບໍ່ແມ່ນຄັບ ລັກເງິນເຈົ້າອາວາດ ລັກຊັບເຈົ້າອາວາດໄປອອດຫຼອດ. ໄດ້ເງິນມາຢູ່ໃນຍ່າມ ລັກເອົາຮອດຢູ່ໃນຍ່າມເຈົ້າອາວາດ. ເງິນສົດຢູ່ໃນຍ່າມກໍ 20,000 ບາດຄັບ 20,000 ບາດ. ໂອ້ຍ ຫຼົບໜີໄປອອດຫຼອດ. ເຫດເກີດຢູ່ໃນກຸຕິເຈົ້າອາວາດ ຍ້ອນເຈົ້າອາວາດໄວ້ວາງໃຈຄັບ ຍ້ອນນຶກວ່າເປັນສາຍບຸນ ບໍ່ແມ່ນ ອັນນີ້ຄືສາຍບາບ. ເຫດການນີ້ເກີດຢູ່ໃສ? ທາງຈັງຫວັດນົນທະບູລີ. ບ້ານເຮົາຄືຊິບໍ່ມີຕິບໍເນາະ? ຕ້ອງມີສາຍບຸນຢ່າງດຽວ ຢ່າມີສາຍບາບເດີພີ່ນ້ອງເດີ. ແມ່ອອກສາຍໂຈນຄັບ ຕ້ອງສາຍບຸນເທົ່ານັ້ນ. ຝາກຫາດ້ວຍຄວາມເຄົາລົບ ກາບງາມສາມເທື່ອ ຢ່າຕາຍໃຈກັບແມ່ອອກສາຍບຸນ ທຳທ່າໄປຕີສະໜິດຈັ່ງຊັ້ນຊີ້ ສຸດທ້າຍກາຍເປັນສາຍໂຈນຄັບ. ເປັນຂ່າວເອົາມາເວົ້າສູ່ກັນຟັງ. ກຳລັງໄປແຈ້ງຕຳຫຼວດ ເຈົ້າອາວາດຍາກເລີຍຄັບ ບາດນີ້ໄປແຈ້ງຕຳຫຼວດເລັ່ງຕິດຕາມແມ່ອອກສາຍໂຈນມາດຳເນີນຄະດີຕາມກົດໝາຍຕໍ່ໄປ. ໄດ້ເງິນເຈົ້າອາວາດໄປອອດຫຼອດ ຍັງບໍ່ເຫັນຮອດໜ້າເຊົ້າຊຸມື້ນີ້ຄັບ. ນີ້ຄືຂ່າວເອົາມາເວົ້າສູ່ກັນຟັງ. ລະມັດລະວັງແດ່ເດີ ແຕ່ລະໝູ່ບ້ານ ຜູ້ໃຫຍ່ບ້ານກຳນັນໃຫ້ລະມັດລະວັງຄັບ ຢ່າໃຫ້ມີເປັນພໍ່ອອກແມ່ອອກສາຍໂຈນກໍແລ້ວກັນ ປະຈຳວັດວາອາຮາມຕ່າງໆ. ຈາກເຫດການນັ້ນມາທາງເຫດການນີ້ ອັນນີ້ກໍຈະໄປຈັ່ງໃດມາຈັ່ງໃດ ຍ້ອນມັກງ່າຍຄັບ ບໍ່ໄປປຶກສາແພດ ບໍ່ໄປຫາຊື້ຢາ ບໍ່ປຶກສາຄົນ ປຶກສາຄຸນໝໍ ປຶກສາແພດຫຍັງ ໄປຊື້ຢາຊຸດມາກິນຄັບ. ໄປຊື້ຢາຊຸດຄາຍເສັ້ນ ປວດເສັ້ນປວດເອັນ ໄປຊື້ຈາກໃສລະ? ຫ້ວຍ ຮ້ານໂຊຫວຍແລ້ວ ຮ້ານຂາຍຂອງຫັ້ນລະ ວ່າຊັ້ນວ່າ. ຮ້ານຂາຍຂອງຄັບ ຮ້ານຂາຍຂອງມີຢາຂາຍ ຢາຫຍັງ? ຢາຊຸດ. ໄປຊື້ຈາກຮ້ານໂຊຫວຍ ຮ້ານຂາຍຂອງ ເພາະວ່າປວດແຂ້ງປວດຂາ ກໍເລີຍຊື້ມາກິນ. ກິນມື້ນີ້ ກິນມື້ສອງມື້ສາມ ກິນມື້ວານມື້ກ່ອນ ກິນໄປກິນມາ ກິນມາກິນໄປ ກິນໄປກິນມາ ກິນມາກິນໄປລະວ່າ ເຈົ້າໄປຊື້ຢາຄາຍເສັ້ນມາແຕ່ໃສ? ໂອ້ຍ ແມ່ປ້າກໍໄປຊື້ມາຈາກຮ້ານພຸ້ນລະ ຮ້ານຢູ່ປາກຊອຍ ລາວຂາຍຢາຕົວະ ວ່າຊັ້ນວ່າ ຂາຍຢາພ້ອມ ຂາຍໄມ້ຂີດໄຟນຳຄັບ ຂາຍກ໋ວຍຕຽວ ຂາຍນັ້ນຂາຍນີ້ພ້ອມ ລາວມີຢາ ລາວບອກວ່າລາວມີຢາຄາຍເສັ້ນຂາຍ ແມ່ກໍເລີຍໄປຊື້ມາກິນ ຜົນສຸດທ້າຍ ໂອ້ຍ ອາການໜັກຄັບ ອາການໜັກ ຊຸດລົງຮວບຮາບ ຕ້ອງຫາມສົ່ງໂຮງພະຍາບານ ຍ້ອນກິນຢາຊຸດຄາຍເສັ້ນ. ໄປຊື້ມາຈາກໃສ? ຊື້ມາຈາກຮ້ານຂາຍຂອງ ຮ້ານໂຊຫວຍຢູ່ປາກຊອຍຄັບ. ເຕືອນໄພ ຢ່າມອງຂ້າມຄວາມປອດໄພກໍແລ້ວກັນ. ຜູ້ໃດມັກກິນຢາຊຸດຄາຍເສັ້ນ ຊື້ມາຈາກຮ້ານຂາຍຂອງຢູ່ປາກຊອຍ ໜ້າຊອຍ ຢູ່ໃນຕ່າງຖິ່ນຕ່າງໝ່ອງຫຍັງກະຢ່າລະ ຫາມສົ່ງໂຮງພະຍາບານໂດຍດ່ວນຄັບ ເປັນຕາຍທໍ່ກັນ. ຈັກຜິດຈັ່ງໃດ ຈັກແພ້ຢາແນວໃດບາດນີ້ ເປັນຂ່າວ. ເຫດການນີ້ເກີດຢູ່ທາງບ້ານໃດເມືອງໃດ ມາໂພດມາເຫຼືອແທ້? ຢູ່ທາງຈັງຫວັດກຳແພງເພັດ ເມືອງກ້ວຍໄຂ່ຄັບ. ຈາກເຫດການນັ້ນມາທາງເຫດການນີ້ກັບກາໂນ ປອກ ສະບູຊອບຕີ ຢາຖ່າຍພະຍາດໄວຊະນິກສາມກົກ ກັບມາທາງໜອງຫານ ອຸດອນ. ນີ້ຄືອຳເພີໜອງຫານ ອຸດອນທານີ ເມືອງທີ່ເປັນປະຫວັດສາດ ຜາແດງນາງໄອຄັບ ຜາແດງນາງໄອ ຫ້ວຍ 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 ໜອງຫານຄັບ ຜາແດງນາງໄອ ຜາແດງນາງໄອ ຈົນເຂົາເອີ້ນເປັນເພງ. ບາດນີ້ໄປຈັ່ງໃດມາຈັ່ງໃດລະບາດນີ້ ນາງໄອບໍ່ຫຼິ້ນນຳມາແລ້ວ. ນາງເອກນາງໄອບໍ່ຫຼິ້ນນຳຄັບ ຜາແດງເປັນພະເອກ ຢາກໄດ້ນາງໄອມາເປັນເມຍ ນາງໄອບໍ່ຫຼິ້ນນຳຄັບ. ນາງໄອແມ່ນໃຜ? ໂຮງຮຽນໝ່ອງໜຶ່ງ ໂຮງຮຽນຊື່ດັງຂອງອຳເພີໜອງຫານຄັບ ຜູ້ອຳນວຍການໂຮງຮຽນຄັບ ຜອ ໂຮງຮຽນ ຢາກເປັນຜາແດງຄັບ ຫວັງເຄມເອົານາງໄອເປັນຮອງຜູ້ອຳນວຍການໂຮງຮຽນ ເອົາມາເປັນ ມ ສະລະເອຍ ເມຍຄັບ. ໂອ້ຍ ເປັນເລື່ອງເລີຍຄັບ ບາດນີ້ເປັນເລື່ອງເລີຍຄັບ. ຜາແດງຜູ້ອຳນວຍການໂຮງຮຽນ ນາງໄອເປັນຮອງຜູ້ອຳນວຍການໂຮງຮຽນຄັບ. ຜາແດງມັກນາງໄອ ຢາກໄດ້ມາເປັນເມຍເຈົ້າຂອງ. ບາດນີ້ນາງໄອບໍ່ຫຼິ້ນນຳຄັບ ນາງໄອບໍ່ຫຼິ້ນນຳ ບອກວ່າໜູຖືກກັ່ນແກ້ງຈັ່ງຊັ້ນຈັ່ງຊີ້ ສພທ ສັ່ງຍ້າຍ ຈ ສອບ ຕັ້ງກຳມະການສອບ ຄູບາອາຈານແສອີກ ຕັ້ງແຕ່ ຜອ ຍ້າຍມາ ບ້າອຳນາດຊະເຫຼືອເກີນ ຜູ້ອຳນວຍການຜູ້ເນີ້ຍ ບ້າອຳນາດ ປົດຄູຫົວໜ້າຝ່າຍແບບບໍ່ມີເຫດມີຜົນຄັບ. ນັ້ນ ນັ້ນ ຍາກບໍ່ລະບາດນີ້ອີ່ພໍ່ ຍາກບໍ່ຄັບ? ຫຼາຍຢ່າງຫຼາຍແນວ ເຫດການນີ້ເກີດທາງໂຮງຮຽນຊື່ດັງປະຈຳອຳເພີໜອງຫານຄັບ ກຳລັງເປັນຂ່າວໃຫຍ່ ຕັ້ງກຳມະການສອບ ສັ່ງຍ້າຍພ້ອມ. ຜາແດງຢາກເປັນຜາແດງ ຢາກໄດ້ນາງໄອມາເປັນເມຍ ພີ່ນ້ອງເອີຍ ຢາກໄດ້ຮອງ ຜອ ມາເປັນເມຍຄັບ ບໍ່ໄດ້ ແລ້ວເກີນກັ່ນແກ້ງຕ່າງໆນານາຄັບ ເຫດມັນເກີດສຸດສາວ. ເອົາ ຕິດຕາມໜັງເລື່ອງຜາແດງນາງໄອທາງໜອງຫານຕອນຕໍ່ໄປ ເປັນຂ່າວຄັບ. ບໍ່ຢາກພໍ້ ບໍ່ຢາກຍິນ ຢ່າມີຜາແດງນາງໄອທາງບ້ານເຮົາກໍແລ້ວກັນ. ນັ້ນຄືທາງໜອງຫານ. ຈາກເຫດການນັ້ນມາທາງເຫດການນີ້ຄັບ. ນີ້ຄືຖະໜົນລາດຢາງ ລາດຢາງບັກຕອຍຄັບ ລາດຢາງມັດຕອຍນີ້ລະ ບ້ານເຮົາເອີ້ນງ່າຍໆວ່າລາດຢາງບັກຕອຍ ຄືຈັ່ງຖະໜົນຢູ່ກາງໝູ່ບ້ານ ບ້ານຜູ້ໃຫຍ່ວິໄຊ ລາດຢາງບັກຕອຍ ລາດຢາງບັກຕອຍ ບໍ່ແມ່ນລາດ ຫຼືວ່າແລດກໍບໍ່ຮູ້ຈັກແລ້ວຄັບ. ຖືກວິຈານສະໜັ່ນຫວັ່ນໄຫວ ຖະໜົນລາດຢາງບັກຕອຍ ງົບເກືອບ 200 ລ້ານ ຍັງບໍ່ທັນສົ່ງມອບ ຍັງບໍ່ທັນສົ່ງມອບ ຍັງບໍ່ໄດ້ມອບໃຫ້ທາງຫຼວງອັນໃດ ບໍ່ໄດ້ມອບໃຫ້ທາງລາຊະການຄັບ. ປາກົດວ່າລົດພ່ວງຂົນຊາຍແໜ້ນອຽດຂັບຜ່ານມາ ຊຸດລົງໄປ ລໍ້ຖະໜົນເຫິ້ມລົງໄປບາດດຽວ ລົດໄປບໍ່ໄດ້ຄັບ ຖະໜົນພັງ ລໍ້ລົດ 10 ລໍ້ ລົດຂົນຊາຍຜູ້ໃດວ່າລໍ້ນ້ອຍ ຈົມໄປເຄິ່ງລໍ້. ໂອ້ໂຫຄັບ ອຽງກະເທເລ ໂອ້ຍ ສະແມ່ນເທວະດາຂາຍຄັກກະຍັງວະ. ເຫດການນີ້ເກີດທາງຈັງຫວັດຍະໂສທອນ ຮ້ອຍເວນບ່າຍ 2 ມື້ວານນີ້ ໄດ້ຮັບແຈ້ງເຫດວ່າລົດ 22 ລໍ້ ບັນທຸກຊາຍເຕັມຄັນລົດ ຕົກຫຼຸມ ຖະໜົນລາດຢາງບັກຕອຍ ໂຄງການກໍ່ສ້າງລະບົບປ້ອງກັນນ້ຳຖ້ວມ ພື້ນທີ່ຊຸມຊົນເມືອງຍະໂສ ໄລຍະທີ 1 ເດີນທາງໄປຕວດສອບ. ໂອ້ ໂທ້ໆ ດີແທ້ແມ່ບໍ່ຂວ້ຳ ພີ່ນ້ອງເອີຍ ດີແທ້ແມ່ລົດບໍ່ຂວ້ຳຄັບ. ຖະໜົນຊຸດຍາວປະມານ 3 ເມັດ ເຮັດໃຫ້ລໍ້ຕົກລົງໄປບໍ່ສາມາດຂຶ້ນມາໄດ້. ຕໍ່ມາເພາະວ່າລູກຈ້າງຂອງລົດບັນທຸກພ່ວງໄດ້ມາຖອດສາຍຕໍ່ພ່ວງ ແລ້ວກໍຂັບໂຕແມ່ອອກຈາກພື້ນທີ່ເກີດເຫດ ເພື່ອຈະເອົາຊາຍໄປສົ່ງ. ຢ້ານເຖົ້າແກ່ເວົ້າໃຫ້ ເອົາໂຕລູກຕິດກະເທເລຢູ່ກາງຖະໜົນແລ້ວໄປບໍ່ໄດ້. ນີ້ຄືຂ່າວຄາວຕ່າງໆ ບ້ານເຮົາເຈົ້າຂ້ອຍ ຫ້າມເອົາເປັນຕົວຢ່າງ. ບໍ່ຢາກເຫັນ ບໍ່ຢາກພໍ້ ຄຳວ່າຖະໜົນຊຸດ ຍັງບໍ່ໄດ້ສົ່ງມອບຄັບ. ຈາກເຫດການນັ້ນມາທາງເຫດການນີ້ ມື້ວານຝົນຕົກຢ່າງໜັກ ຊ່ວງ 5 ໂມງເຄິ່ງ 5 ໂມງເຄິ່ງຍາມມື້ແລງ ທາງເມືອງຂອນແກ່ນ ເມືອງດອກຄູນ ຊຽງແຄນຄັບ ຝົນຖະຫຼົ່ມຢ່າງໜັກປະມານຊົ່ວໂມງກວ່າໆ. ປາກົດວ່າຝົນຕົກແຮງຄັບ ເກີດນ້ຳຖ້ວມຢູ່ໃນຕົວເມືອງຂອນແກ່ນມື້ວານນີ້. ໂທ້ ພີ່ນ້ອງໄທບ້ານໄປຕະຫຼາດ ຕະຫຼາດນັດ ຕະຫຼາດແລງ ນັກສຶກສາລຸຍນ້ຳເຂົ້າຫ້ອງເຂົ້າຫໍ ເຂົ້າໄປໃນຊອກໃນຊອຍຄັບ ລະດັບຫົວເຂົ່າມື້ວານນີ້. ເຈົ້າໜ້າທີ່ເລັ່ງລະບາຍນ້ຳບັນເທົາຄວາມເດືອດຮ້ອນ ນັ້ນຄືຕົກໜັກຕົກແຮງຄັບ ຢູ່ທາງເມືອງຂອນແກ່ນ. ເປັນຂ່າວເອົາມາເວົ້າສູ່ກັນຟັງ ບໍ່ແມ່ນຕົກແຮງທາງບ້ານເຮົາ ຕົກແຮງ ຖະໜົນນ້ຳຖ້ວມສູງ 40 ເຊັນເຖິງ 50 ເຊັນຕີເມດ ປະມານນັ້ນຄັບ. ນີ້ຄືຝົນຕົກໜັກທາງເມືອງຂອນແກ່ນມື້ວານຊ່ວງຍາມມື້ແລງ. ຈາກເຫດການນັ້ນມາທາງເຫດການນີ້ ອ້າວ ຜູ້ໃດມັກເມົາຟັງທາງນີ້ຈັກໜ່ອຍເດີ. ມີເປເຊືອກ ເປເຊືອກແຂນຢູ່ໃຕ້ຕົ້ນມະຂາມ ເປເຊືອກແຂນຢູ່ໃຕ້ຕາລ່າງບ້ານ ເປເຊືອກ ຮູ້ຈັກຕົວະເປເຊືອກ? ຜູ້ໃຫຍ່ໄຊມີບໍ່ເປ? ເປນອນຫຼິ້ນຫັ້ນນາ ທີ່ເປັນເຊືອກ ເປັນຕາຂ່າຍຄືຈັ່ງແຫນີ້ຄັບ ແຂນໄວ້ຕົ້ນໄມ້ຕົ້ນໜຶ່ງ ເສົາເຮືອນຕົ້ນໜຶ່ງ ຄົນລະຂ້າງ. ປາກົດວ່າເມົາເຫຼົ້າມາບາດເນີ້ຍ ເພິ່ນຜູ້ວ່ານີ້ຄັບ ໜຸ່ມນ້ອຍເມົາເຫຼົ້າມາແຕ່ໃສບໍ່ຮູ້ຈັກ ຫົວສັກກະທຽມກິນ ນອນເມົາຢູ່ໃນເປ ນອນເມົາຢູ່ໃນເປຄັບ. ບາດນີ້ຄົນເມົາເຫຼົ້າ ເປໝູນກໍບໍ່ຮູ້ຈັກ ເປຮັດຄໍເຈົ້າຂອງກໍບໍ່ຮູ້ຈັກ ຫົວປ່ອນເຂົ້າໄປໃນຮູກໍຍັງບໍ່ຮູ້ຈັກ ຮູເປຫັ້ນ ໂອ້ຍ ຮັດຄໍຕາຍຄໍຫຼໍຄັບ ເປຮັດຄໍເຈົ້າຂອງຕາຍຄໍຫຼໍ. ຍາດມາເບິ່ງ ຍາດກັບມາຈາກວັດ ຍາດກັບມາຈາກວັດມາເບິ່ງ ອ້າວ ລາວຄືບໍ່ປາກບໍ່ຕິງ? ລາວນອນຫຼັບບໍ່? ລາວເມົາເຫຼົ້າ ປ່ອຍລາວນອນໂລດ ລາວເມົາເຫຼົ້າ ປ່ອຍລາວນອນ ຢ່າໄປປຸກລາວ ເພິ່ນວ່າ. ຊົວໄປປຸກຫຍັງ ພີ່ນ້ອງເອີຍ ແຂງແກແດແລ້ວ. ຍາດພີ່ນ້ອງກັບມາຈາກເຮັດບຸນວັດ ໃສ່ບາດຮຽບຮ້ອຍ ກັບມາບ້ານ ລູກຫຼານແຂງແກແດ ຍ້ອນເມົາເຫຼົ້າ ໄປຫົວສັກກະທຽມກິນລົງເປນອນຄັບ. ສາຍເປຮັດຄໍຫາຍໃຈບໍ່ອອກ ບາດນີ້ ໂອ້ຍ ລຽບຮ້ອຍຄັບ. ເປັນຂ່າວ ເປັນຂ່າວ ເຫດການນີ້ເກີດທາງບ້ານໃດເມືອງໃດ? ຈັງຫວັດສີສະເກດ ຢູ່ໃນເຂດອຳເພີອຸທຸມພອນພິໄສ ຈັງຫວັດສີສະເກດຄັບ. ເປັນຂ່າວ ຂ່າວເອົາມາເວົ້າສູ່ກັນຟັງ ເພາະສະນັ້ນ ຢ່າມອງຂ້າມເດີ ເບິ່ງແຍງກັນແດ່ ສຳລັບຄົນເມົາເຫຼົ້າ ນອນບໍ່ຖືກໝ່ອງຖືກບ່ອນຄັບ. ຈາກເຫດການນັ້ນມາທາງເຫດການນີ້ກັບຢາສີຟັນໝໍຈຸລາ ກາແຟ ດອກເຕີເຈ ນີ້ລະຄັບ. ບໍ່ຢາກເຫັນ ບໍ່ຢາກພໍ້ ລູກສາມຄົນ ລູກຊາຍສາມຄົນຄັບ ລູກຊາຍສາມຄົນ ພີ່ນ້ອງ ແມ່ກຳລັງຮັກກຳລັງຫອມ ລາວໄດ້ລູກຊາຍສາມຄົນພຸ້ນເນາະ. ໂອ້ ເພື່ອຈະໄດ້ກິນເຫື່ອກິນແຮງຄັບ. ຜົນທ້າຍລູກຊາຍຕໍ່ລູກຊາຍມາຂ້າກັນເອງ ອ້າຍໃຫຍ່ຖືກນ້ອງຄົນກາງກັບນ້ອງຄົນນ້ອຍ ລູກຊາຍຫຼ້າຂ້າອ້າຍໃຫຍ່ຕາຍ. ແມ່ນີ້ໄຫ້ແລ້ວໄຫ້ອີກເສົ້າ ມຶງຂ້າອ້າຍເຮັດຫຍັງ? ໂຕຂ້າອ້າຍເຮັດຫຍັງ? ໂຕຂ້າອ້າຍເຮັດຫຍັງ? ວ່າຊັ້ນວ່າ ລາວກໍໃຊ້ພາສາພໍ່ຂຸນລາມຈັກໜ່ອຍ. ບໍ່ເຫຼືອລູກຈັກຄົນ ສອງຄົນຕິດຄຸກ ລູກຊາຍກົກຕາຍ. ນ້ອງສອງຄົນລຸມຂ້າອ້າຍ ເພາະວ່າອ້າຍຕິດຢາ. ຕິດຢາຍັງບໍ່ພໍຄັບ ຂໍເງິນແມ່ ໄຖເງິນແມ່ ໄຖເງິນພໍ່ ເຂົ້າຢູ່ໃນເລົ້າ ລັກໄປຂາຍເບິດອອດຫຼອດ. ພໍ່ກໍປ່ວຍໂຄວິດ ບາດເນີ້ຍ ພໍ່ນີ້ກໍປ່ວຍໂຄວິດ ນອນປ່ວຍຢູ່ ໄຖເງິນພໍ່ ລັກເງິນພໍ່ອີກ ຍ້ອນພໍ່ນອນຫຼັບປ່ວຍໂຄວິດ. ໂອ້ຍ ລູກສອງຄົນຂ້າອ້າຍຕາຍຄັບ ເສຍໃຈ ວ່າອ້າຍເປັນຫຍັງເຮັດຈັ່ງຊີ້ ລັກຮອດເງິນພໍ່ ບໍ່ດູແລພໍ່ ຂະໜາດພໍ່ປ່ວຍໂຄວິດ ບໍ່ດູແລແມ່ຈັກເທື່ອ ສູບແຕ່ຢາ ກິນແຕ່ເຫຼົ້າ ຕິດຢາ ລັກເຂົ້າຢູ່ໃນເລົ້າໄປຂາຍເບິດ. ນ້ອງສອງຄົນວາງແຜນກັນຂ້າອ້າຍຄັບ. ແມ່ເສົ້າໄຫ້ ບໍ່ເຫຼືອລູກຈັກຄົນ. ນີ້ຄືຄອບຄົວບ້ານແຕກສະແຫຼກຂາດ ຍ້ອນຢາເສບຕິດຄັບ ຍ້ອນຢາເສບຕິດ. ເວົ້າສູ່ກັນຟັງ ຄອບຄົວໃດເປັນຊີ້ໃຫ້ລະມັດລະວັງນີ້ເດີ ຜູ້ໃຫຍ່ບ້ານຕ້ອງມີຂໍ້ມູນ ເອົາມາເວົ້າສູ່ກັນຟັງຈັກໜ່ອຍ. ເອົາ ແມ່ນອັນໃດເນາະບາດນີ້ເນາະ? ຂໍອະນຸຍາດຮັບສາຍ. ຫວັດດີຄັບ. ຫວັດດີຄັບອາຈານຄັບ. ຄັບຜົມ. ເວົ້າເລື່ອງຢາຄັບອາຈານ ຮ້ານຂາຍຢາບາງຮ້ານຢູ່ໃນອຳເພີເຮົານີ້ລະ ຄັບ ເພາະວ່າມັນຊິເບິດອາຍຸເດືອນສອງເດືອນ ຜົມວ່າຢ່າມາຂາຍເຖີ ຜົມຊື້ມາສອງສາມເທື່ອແລ້ວ ມັນບໍ່ໄຫວ ຄັບ ປຽບຜູ້ຊື້ເກີນໄປຄັບອາຈານ. ເອົາ ຄັບ ມັນບໍ່ໄຫວເດ້ຄັບອາຈານ ດ້າມເດືອນສອງເດືອນຍັງມາຂາຍ ຄັບ ທາງ ສຄບ ເພິ່ນດູແລຄັບ ທາງສາທາລະນະສຸກເພິ່ນດູແລຢູ່ແລ້ວເນາະ. ຄັບ ຄັບ ມັນບໍ່ໄຫວຄັບອາຈານ. ຄັບຜົມ ຄັບ ຄັບ ຂອບຄຸນຫຼາຍຄັບ ຄັບຜົມ ຫວັດດີຄັບ. ເອົາ ຢາເບິດອາຍຸ ຢ້ານຢາເບິດອາຍຸ ເວົ້າງ່າຍໆ ຄັນຢາເບິດອາຍຸຢ່າເອົາມາຂາຍເດີ ເພິ່ນວ່າ ປະມານນັ້ນ. ຈາກເຫດການນັ້ນມາທາງເຫດການນີ້ ບໍ່ຍອມຈ້າງຊ່າງຄັບ ນາຍຊ່າງທົດຢູ່ແທ້ໆ ບໍ່ຍອມຈ້າງລາວນະ ນາຍຊ່າງທົດ ນາຍຊ່າງໃຫຍ່ ບໍ່ຍອມ ນີ້ ນາຍຊ່າງຮັບສ້ອມຮັບແປງເຮືອນບ້ານຊ່ອງ ໜ້າຟອກໜ້າຝົນ ສັງກະສີ ຫຼັງຄາເປີດ ສັງກະສີເປີດ ກະເບື້ອງແຕກ ບໍ່ຍອມຈ້າງ. ບໍລິສັດຂາຍເຄື່ອງໃຊ້ໄຟຟ້າປີນເອງຄັບ. ໂອ້ຍ ເຮົາປີນເອງກໍໄດ້ ພາສາສ່ຳນີ້ ເພິ່ນວ່າ ສັງກະສີຫຼຸດ ສັງກະສີຮົ່ວ ປ່ຽນເອງຄັບ ຢ້ານຝົນຕົກລົງມາ. ພະນັກງານບໍລິສັດຂາຍເຄື່ອງໃຊ້ໄຟຟ້າ ຢ້ານນ້ຳຮົ່ວມາໃສ່ເຄື່ອງໃຊ້ໄຟຟ້າເຈົ້າຂອງ ບໍ່ຍອມຈ້າງຊ່າງມາເຮັດໃຫ້ ປີນຫຼັງຄາເອງຄັບ. ຜົນສຸດທ້າຍປີນໄປສ້ອມ ກ້ອຍໆຂຶ້ນໄປລະເວີຍ. ຫຼັງຄາໄປພາດທ່າໃດບໍ່ຮູ້ຈັກ ກະເບື້ອງແຕກບຸລົງມາ ເຫິ້ມລົງມາຂ້າງລ່າງ. ພະນັກງານຂາຍເຄື່ອງໃຊ້ໄຟຟ້າ ຍ້ອນຢາກປີນໄປສ້ອມເອງ ບໍ່ຍອມຈ້າງ ເສຍດາຍເງິນຄັບ. ຕົກລົງມາ ຫົວສັກກະທຽມ ກິນຄໍຈ້ຳເບົ້າ ຕາຍຄໍລໍ. ອັນນີ້ກໍໄດ້ ນັ້ນ ເຫັນບໍ່? ຍ້ອນສັງກະສີເກົ່າແກ່ ໄມ້ກະປວກກິນ ໄມ້ຫຼັງຄາຄັບ ຄວາມສູງປະມານ 7 ເມັດ ພາດຈັ່ງໃດບໍ່ຮູ້ຈັກ ໄປຢຽບໄມ້ສະພາບເກົ່າຫັກ ເຫິ້ມລົງມາບາດດຽວລຽບຮ້ອຍຄັບ. ນີ້ຫຼັງຄາມຸງໄມ້ ປວກກະກິນ ສັງກະສີກະເກົ່າ. ເປັນຂ່າວເປັນຄາວ ເອົາມາເວົ້າສູ່ກັນຟັງຄັບ. ອາຍຸກໍບໍ່ໜ້ອຍບໍ່ຫຼາຍ 48 ປີ 48 ປີຄັບ. ພະຍາຍາມ CPR ພະຍາຍາມຜາຍປອດຜາຍລົມປານໃດກໍຢ່າ ບໍ່ຟື້ນ ນຳໂຕສົ່ງໂຮງພະຍາບານ ຕາຍໃນເວລາຕໍ່ມາຄັບ ຍ້ອນຄວາມປະໝາດ. ເຫດການນີ້ເກີດທາງອຳເພີນາງລອງ ຈັງຫວັດບຸລີລຳ. ເພາະສະນັ້ນ ຖ້າບໍ່ເກັ່ງ ບໍ່ຮູ້ຈັກແທ້ໆ ບໍ່ແມ່ນຊ່າງ ຢ່າໄປປີນເຮັດເອງ ສ້ອມເອງເດີ. ຢ່າວ່າເຈົ້າຂອງເກັ່ງຄັບ ເຕືອນລູກເຂີຍຫຼ້າພ້ອມເຕືອນພີ່ນ້ອງນຳ. ຈາກເຫດການນັ້ນມາທາງເຫດການນີ້ຄັບ. ນີ້ກໍອີກເຫດການໜຶ່ງ. ອ້າວ ໝາກທຸລຽນ ໝາກທຸລຽນ ທາງພານິດ ພານິດຈັງຫວັດ ກະຊວງພານິດ ຈັບມື 13 ຕະຫຼາດສົດ ຈັດໂປໝາກທຸລຽນລູກລະ 99 ບາດຄັບ. ໝາກທຸລຽນລູກລະ 99 ບາດ ພ້ອມຜົນລະໄມ້ຢ່າງອື່ນອີກຕ່າງຫາກ ສົ່ງຕົງຈາກສວນ ໂດຍຈະໝູນວຽນຈັດໄປຈົນຮອດເດືອນສິງຫາຄົມ. ບ້ານເຮົາມີບໍ່ຄັບ ໝາກທຸລຽນລູກໜຶ່ງ 99 ບາດ ໝາກໄມ້ຢ່າງອື່ນອີກຕ່າງຫາກ ສົ່ງຕົງຈາກສວນຄັບ ສົ່ງຕົງຈາກສວນ. ເປັນຂ່າວເອົາມາເວົ້າສູ່ກັນຟັງຈັກໜ່ອຍ. ຜົນລະໄມ້ລາຄາຖືກ ໝາກທຸລຽນລູກລະ 99 ບາດ. ລາຄາທອງຄຳມື້ວານເປັນຈັ່ງໃດຄັບ? ທອງຄຳມື້ວານນີ້ລາຄາທອງຂຶ້ນໄປ 100 ບາດ 52,900. ທອງຢູ່ໃນຄໍແມ່ຕູ້ ທອງຢູ່ໃນຄໍຜູ້ໃຫຍ່ວິໄຊຄັບ ບາດໜຶ່ງ 50,952 ບາດ 76 ສະຕັງ. ນີ້ຄືລາຄາທອງຄຳຄັບ. ມື້ນີ້ຈະເພີ່ມຈະລົດຕ້ອງຕິດຕາມຕອນຕໍ່ໄປ. ສຳລັບລາຄາໝາກປາມ ບໍ່ມີລາຍງານກັນເຂົ້າມາ. ລາຄາຢາງພາລາຄັບ ມື້ວານຕະຫຼາດກາງຢາງພາລາຈັງຫວັດໜອງຄາຍ ຢາງກ້ອນຖ້ວຍ ຢາງກ້ອນຖ້ວຍຢູ່ສ່ຳເກົ່າ 38 ບາດ 50 ຕັງ ບໍ່ຂຶ້ນບໍ່ລົງຄັບ. ມື້ວານນີ້ຢາງກ້ອນຖ້ວຍ 100 ເປີເຊັນ 55 ບາດຖ້ວນ, ນ້ຳຢາງສົດ 56 ບາດ, ຢາງແຜ່ນດິບຄຸນນະພາບດີ ຄວາມຊື້ນບໍ່ເກີນ 3 ເປີເຊັນ 62 ບາດ 75 ຕັງ, ຢາງແຜ່ນອົບຄວັນຊັ້ນ 3 ບໍ່ອັດກ້ອນ 65 ບາດ 75 ຕັງ ເພີ່ມຂຶ້ນໄປ 1 ສະລຶງຄັບ 1 ສະລຶງ 25 ສະຕັງເປັນ 1 ສະລຶງ ບວກໄປ 1 ສະລຶງ. ມື້ນີ້ຈະເພີ່ມຈະລົດຕ້ອງຕິດຕາມຕອນຕໍ່ໄປ. ນີ້ຄືສະຖານະການລາຄາຢາງພາລາຂອງຕະຫຼາດກາງຢາງພາລາຈັງຫວັດໜອງຄາຍ ລາຍງານກັນເຂົ້າມາ. ພະຍາກອນອາກາດພາກອີສານບ້ານເຮົາຄັບ ມື້ນີ້ 6 ໂມງເຊົ້າ ມື້ນີ້ຮອດ 6 ໂມງເຊົ້າມື້ອື່ນ ມີຝົນຟ້າຄະນອງຮ້ອຍລະ 40 ຂອງພື້ນທີ່ ແລະກໍມີຝົນຕົກໜັກບາງໝ່ອງ ໜອງຄາຍ ບ້ານເຮົາ ບຶງການ ສະກົນນະຄອນ ນະຄອນພະນົມ ກາລະສິນ ມຸກດາຫານ ຍະໂສ ອຳນາດ ເມືອງອຸບົນຄັບ. ນີ້ຄືສະພາບດິນຟ້າອາກາດທາງພາກອີສານ ບ້ານເຮົາກໍມີນຳເພິ່ນ ຈັງຫວັດໜອງຄາຍ ຮ້ອຍລະ 40 ຂອງພື້ນທີ່ພາກອີສານຄັບ. ກ່ອນຈາກກັນມື້ນີ້ຄັບ ຂອງດີມີໜ້ອຍ ສະໝຸນໄພໃກ້ໂຕ ສະໝຸນໄພໃກ້ບ້ານ ກ່ຽວກັບຢາລົດຄວາມດັນໂລຫິດສູງ ຢາສະໝຸນໄພຄັບ ຫາກິນງ່າຍ ຫາກິນງ່າຍ ຢາລົດຄວາມດັນໂລຫິດສູງ ກິນຄັບ ກິນເປັນຢາ ໄດ້ປະໂຫຍດຂອງຮ່າງກາຍພ້ອມ. ໃບບົວບົກ ນ້ຳບົວບົກ ນ້ຳບົວບົກ ໃບບົວບົກ ແລ້ວກໍບັກຂາມ ກິນບັກຂາມສຸກ ບັກຂາມເຫີມ ບັກຂາມປຽກ ຫຍັງກໍວ່າກັນໄປ. ບັກຂາມກໍມີປະໂຫຍດເດີ ບັກຂາມ ໃບບົວບົກ ຜັກນອກ ກິນກັບປົ່ນກັບແຈ່ວຄັບ ມີປະໂຫຍດ. ກາຫຼົງ ດອກກາຫຼົງພ້ອມ ແລະ ຢ່ອມນ້ອຍພ້ອມ. ນີ້ຄືຢາສະໝຸນໄພລົດຄວາມດັນໂລຫິດສູງ ທີ່ພີ່ນ້ອງຫຼາຍຜູ້ຫຼາຍຄົນກິນຢາສະໝຸນໄພໄດ້ຮູ້ຈັກ, ຫຼາຍຄົນບໍ່ຮູ້ຈັກ ເອົາມາເວົ້າສູ່ຟັງ. ຂອງດີມີໜ້ອຍ ລ່ຳລວຍໂຊກໝານ ຢ່າເຈັບຢ່າຈົນ ຢ່າທໍ້ຢ່າຖອຍຄັບ. ໄປແລ້ວຄັບຜົມ ມື້ອື່ນພໍ້ກັນໃໝ່ ສະຫວັດດີຄັບ. ເລື່ອງວັດນີ້ຟັງກັນຍາດພີ່ນ້ອງພໍ່ແລະແມ່ເດີ ໃຜກະໄດ້ແລ້ວ ທັງຍິງຊາຍມາຟັງລຳ.